ຄຳວ່າວິມຸດຕິ ວິມຸດຕິແປວ່າຄວາມຫຼຸດພົ້ນ. ໃນຄວາມຫຼຸດພົ້ນນີ້ ເຮົາຕ້ອງຮູ້ຈັກວິທີເພື່ອທຳໃຫ້ເກີດຄວາມຫຼຸດພົ້ນ ສອງຢ່າງ ເຈໂຕວິມຸດຕິ ຫຼຸດພົ້ນດ້ວຍອຳນາດແຫ່ງສະມາທິ ຈິດຕັ້ງໝັ້ນ. ແຕ່ວ່າມັນກໍຕ້ອງປະກອບໄປດ້ວຍປັນຍາວິມຸດຕິ ຫຼຸດພົ້ນໂດຍການເຫັນອະນິດຈັງອະນັດຕາ ຄືເຫັນອີ່ຫຍັງເກີດກໍຊ່າງ ຢ່ານຳເຂົ້າມາຄິດປຸງແຕ່ງຕໍ່ ເພື່ອໃຫ້ມັນເປັນໄປໄດ້ ໄປຕາມໃຈທີ່ເຮົາຢາກໃຫ້ມັນເປັນ ມັນເກີດອາລົມ. ປັນຍາວິມຸດຕິ ຄືເຫັນສິ່ງທັງຫຼາຍທັງປວງມີຄວາມເກີດຂຶ້ນເປັນທຳມະດາ ມີຄວາມດັບເປັນທຳມະດາ. ສິ່ງໃດເກີດ ສິ່ງນັ້ນດັບ ບໍ່ຄວນເຂົ້າມາຄຳນຶງ ບໍ່ຄວນເອົານຳມາຄິດ ມາປຸງ ມາແຕ່ງ ມານຶກຫຍັງເລີຍລະ. ນັ້ນແຫຼະຄຳວ່າວິມຸດຕິ. ເຈໂຕວິມຸດຕິ ຫຼຸດພົ້ນດ້ວຍອຳນາດຂອງສະມາທິ ຄືຈິດມັນຕັ້ງໝັ້ນ ບໍ່ຫວັ່ນໄຫວ. ແຕ່ກໍຕ້ອງອາໄສປັນຍາວິມຸດຕິ ເຫັນຕາມຄວາມຈິງວ່າສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ສິ່ງນັ້ນກໍດັບເປັນທຳມະດາ ຫຼືສິ່ງທັງຫຼາຍທັງປວງມີຄວາມເກີດຂຶ້ນເປັນທຳມະດາ ສິ່ງນັ້ນຍ່ອມແຕກດັບເປັນທຳມະດາ ອັນບຸກຄົນທັງຫຼາຍ ຫຼືອັນເຮົາໄມ່ຄວນເຂົ້າໄປຍຶດໝັ້ນຖືໝັ້ນ. ນີ້ວິມຸດຕິສອງຢ່າງ. ແຕ່ໂດຍອຳນາດຂອງສະມາທິຢ່າງດຽວ ສະໄໝແຕ່ເກົ່າກ່ອນ ເຂົາເຈົ້າ ໝາຍເຖິງພວກອາລາລະດາບົດ ຫຼື ອຸທະກະດາບົດ ຕະຫຼອດທັງໝູ່ລືສີ ສີໄພຕ່າງໆ ເຂົາເຈົ້າເອົາສະເພາະວ່າເຈໂຕວິມຸດຕິ ຄືການເຂົ້າໄປຍຶດໝັ້ນຖືໝັ້ນໃນຄວາມສະຫງົບອັນນິ່ງ ອັນງຽບ ອັນບໍ່ຍອມມາຮັບຮູ້ພາຍນອກນະ ເພາະວ່າບໍ່ມີຄົນແນະນຳໃຫ້ວ່າສິ່ງທັງຫຼາຍທັງປວງມີຄວາມເກີດເປັນທຳມະດາ ມີຄວາມດັບເປັນທຳມະດາ ຄືອະນິດຈັງ ທຸກຂັງ ອະນັດຕານັ້ນເອງ. ບໍ່ມີຜູ້ໃດແນະນຳໂຕນີ້ ເຂົາເຈົ້າເລີຍເຂົ້າໄປທຳແຕ່ຄວາມສະຫງົບຢ່າງດຽວ ແຕ່ວ່າມັນເບິດກຳລັງຂອງມັນ ມັນກໍລົງມາເກີດໃໝ່ຄືເກົ່າ. ແຕ່ນີ້ເຮົາອາໄສປັນຍາ ອາໄສຄວາມຕັດສະຮູ້ຂອງພຸດທະເຈົ້າ ມາເປັນແນວທາງວ່າ ບໍ່ຄວນເຂົ້າໄປຍຶດໝັ້ນຖືໝັ້ນໃນຮູບ ບຸກຄົນ ສັດ ສິ່ງຂອງໃດກໍຊ່າງ ມີຄວາມເກີດທຳມະດາ ປ່ຽນແປງທຳມະດາ ແຕກດັບ ແລະ ຕາຍເປັນທຳມະດາ ບໍ່ຈີລັງຢັ້ງຢືນ. ລົດ ກິ່ນ ສຽງ ກະທົບທາງກາຍ ນີ້ ຈິດໄມ່ຄິດໄມ່ນຶກ ມັນເລີຍເປັນຄວາມຕັ້ງໝັ້ນ. ທັງສອງຢ່າງເລີຍຕ້ອງໃຫ້ຕີຄູ່ກັນ. ເອີ້ນວ່າສະມະຖະພາວະນາກັບວິປັດສະນາພາວະນາຕີຄູ່ກັນ ເປັນຂອງຄູ່ກັນ ບໍ່ເຫຼື່ອມບໍ່ລ້ຳເກີນກັນ. ນັ້ນແຫຼະ ວິທີທຳໃຫ້ເຖິງຄວາມຫຼຸດພົ້ນ ກໍຄືອານາປານະສະຕິ ເປັນວິທີຫຼອກຄວາມຄິດ ບໍ່ໃຫ້ໄຫຼໄປຕາມຄວາມຄິດ. ຄວາມຄິດທີ່ຕາເຮົາເຫັນບຸກຄົນນັ້ນ ເຂົາເດີນໄປ ຍ່າງໄປ ຄຸຍກັນເລື່ອງນັ້ນເລື່ອງນີ້ ເຮົາກໍຄິດໄປນຳເຂົາ. ເມື່ອຄິດໄປນຳເຂົາແລ້ວກໍເກີດການຢືນຢັນຕັດສິນ ອັນນັ້ນຜິດ ອັນນັ້ນຖືກ ອັນນັ້ນຄວນ ອັນນີ້ບໍ່ຄວນເດ້ ຈັ່ງຊັ້ນຈັ່ງຊີ້ ອາລົມກໍເລີຍເກີດ ພົບກໍເລີຍເກີດ. ນັ້ນແຫຼະ ຖ້າເຮົາບໍ່ຄິດບໍ່ນຶກເສຍຢ່າງ ອາລົມເກີດບໍ່ໄດ້ ຄວາມຮູ້ສຶກພໍໃຈ ແລະ ບໍ່ພໍໃຈເກີດບໍ່ໄດ້ ພົບດັບ ພົບກໍເກີດບໍ່ໄດ້ຄືກັນ. ນັ້ນແຫຼະ ຈັ່ງວ່າໃຫ້ທຸກຄົນນັ້ນສ້າງຖານ ຖານທີ່ຕັ້ງແຫ່ງຈິດ ຖານທີ່ຕັ້ງແຫ່ງການກະທຳ ເພິ່ນເລີຍເອີ້ນກຳມະຖານ. ເຮົາອາໄສສະຕິປັດຖານ ຕັ້ງລົງ ຢັ່ງລົງ ໝັ້ນຄົງເອົາໄວ້ໃນຈຸດຈຸດໜຶ່ງ ຫຼືວ່າໃຫ້ສ້າງກຳມະຖານຂຶ້ນມາອັນໜຶ່ງ. ທີ່ພວກເຮົາພາກັນເຮັດຢູ່ດຽວນີ້ ເຮົາສ້າງເອົາຄຳວ່າຄວາມຮູ້ສຶກໂຕຂອງເຮົາເອງ ຫຼືຖານທີ່ຕັ້ງແຫ່ງຈິດ ຄືລະຫວ່າງກາງຄິ້ວກາງໜ້າຜາກນີ້ເອງ. ຢ່າໜີອອກຈາກຖານມັນ ແມ່ນເຮົາຊິຮູ້ຊິເຫັນຫຍັງກະຊ່າງ ໃນຄວາມຮູ້ນັ້ນຕ້ອງປະກອບເຂົ້າໄປດ້ວຍ ແຄ່ນັ້ນແຫຼະ ມັນກໍເກີດດັບ ບໍ່ມີອີ່ຫຍັງແຊ່ຢູ່ເຊັ່ນນັ້ນ. ນີ້ແຫຼະ ທຳຄວາມເຂົ້າໃຈແລ້ວງ່າຍໆ ສ່ຳນີ້ໜຶ່ງເດ້. ໃຫ້ທຸກຄົນທຳຄວາມເຂົ້າໃຈ ວາງໃຈ ແລ້ວກໍຝຶກດ້ວຍຕົນເອງ ແລ້ວກໍເອົາປະສົບການຕົນເອງເຂົ້າມາທຽບ ແລ້ວມານຶກມາປຽບເອົາໃນຕົນເອງນັ້ນແຫຼະ. ເຮົາເຫັນເຂົາຄຸຍກັນໂວກເວກໂວກເວກເລື່ອງນັ້ນເລື່ອງນີ້ກໍຊ່າງ ແຕ່ເຮົານິ່ງໃນລົມຫາຍໃຈນີ້ ຫຼືກັບແຄ່ຈຸດອຸນາໂລມຂອງເຮົາເອງ ໂດຍທີ່ເຮົາບໍ່ໄປຄິດອີ່ຫຍັງກັບເຂົາ ນີ້ເຫັນບໍ່? ອາລົມເກີດໄດ້ຢູ່ບໍ່? ກໍເກີດບໍ່ໄດ້. ແຄ່ນີ້ໜຶ່ງເດ້ ບໍ່ຫາແຕ່ລ້ຳລຶກເຂົ້າໄປ. ຄືບໍ່ຫາແຕ່ໃຫ້ມັນເລິກເຂົ້າໄປເຖິງວ່າສອງ ສາມ ສີ່ ອີ່ຫຍັງກໍບໍ່ຕ້ອງວ່າກໍໄດ້ ເອົາແຄ່ອັນດຽວນີ້ ພຽງແຄ່ປະຖະມະຊານ ຕາມຮູ້ເຫັນຄວາມເກີດດັບ. ເຂົາຄຸຍກັນແລ້ວເຂົາກໍງຽບໄປ ຫ່າງຕາເຮົາອອກໄປ ຫ່າງຕາອອກໄປ ສຽງເຂົາກໍຄຸຍກັນຫ່າງອອກໄປ ຫ່າງອອກໄປ ແລ້ວກໍຈົບໄປ ເຮົາບໍ່ໄດ້ຍິນ ຕາເຮົາບໍ່ເຫັນ ຈົບລະ. ທີ່ມັນບໍ່ຈົບ ສົມມຸດເຂົາຄຸຍກັນມາໃກ້ໆເຮົາ ເລື່ອງນັ້ນເລື່ອງນີ້ ເລື່ອງນັ້ນເລື່ອງນີ້ ໄຫຼໄປ ຂະໜາດເຂົາໜີໄປແລ້ວ ແຕ່ວ່າເຮົາຍັງມາຄິດຢູ່ນີ້ ອັນນັ້ນບໍ່ຖືກ ອັນນັ້ນບໍ່ແມ່ນ ໂອ້ຍ ບໍ່ໜ້າຊິວ່າຈັ່ງຊັ້ນ ບໍ່ໜ້າຈັ່ງຊີ້ເລີຍ ນີ້ ເຮົາເກີດລະ ນີ້ແຫຼະ ຈັ່ງວ່າຈຳເອົາດີໆ ທີ່ຈິງມັນບໍ່ໄດ້ຍາກ ທີ່ຍາກມັນຄິດເອົາ. ຈັ່ງວ່າພະຍາຍາມຢ່າໜີຈາກຖານເດີ ຕັ້ງໝັ້ນຄົງໄວ້ຢູ່ໃນຖານທີ່ຕັ້ງແຫ່ງຈິດ ວ່າສຳຄັນນະ ຖານທີ່ຕັ້ງຂອງມັນ. ເອີ້ນວ່າສະມາທິ ແປວ່າຈິດຕັ້ງໝັ້ນ. ຄຳວ່າຕັ້ງໝັ້ນນີ້ກໍຄືຕ້ອງບໍ່ໄດ້ຄິດເດ້ ເປັນປົກກະຕິທີ່ບໍ່ຄິດເລື່ອງນັ້ນນີ້. ເວລາມັນຄິດ ມັນກໍຄິດຂອງມັນ ກໍຄິດປຽບ ຄິດທຽບແບບນີ້ແຫຼະ ປຽບທຽບວ່າບໍ່ມີຫຍັງຈີລັງຢັ້ງຢືນດອກ ເກີດກັບດັບເທົ່ານັ້ນ ມີຄວາມເກີດທຳມະດາ ແຕກດັບເປັນທຳມະດາ ບໍ່ຄວນເຂົ້າໄປຖືເອົາ. ແມ່ນເຮົາຊິໄປຢືນຢັນຕັດສິນ ອັນນັ້ນຜິດ ອັນນັ້ນຖືກ ເຮົາກໍບໍ່ອາດສາມາດໄປແກ້ໄຂອີ່ຫຍັງໄດ້. ຕອນຄິດກໍຄິດຢູ່ຈັ່ງຊີ້ ນີ້ຄືຄິດໂດຍກຸສົນ ຄິດໂດຍເຫັນອະນິດຈັງ ເຫັນອະນັດຕານັ້ນແຫຼະ ຄິດແບບນີ້ນະ. ຖ້າມັນລົງແລ້ວກໍຄືມັນຍອມຮັບ ມັນຍອມຮັບໃນສິ່ງທັງຫຼາຍທັງປວງ ເກີດທຳມະດາ ແຕກດັບທຳມະດາ ນີ້ຄືມັນຍອມຮັບແລ້ວ ມັນເຫຼືອແຕ່ວິທີການທີ່ຊິຄວບຄຸມຄວາມຄິດບໍ່ໃຫ້ໄຫຼໄປນັ້ນເດ້ ບັດນີ້ ບໍ່ໃຫ້ໄຫຼໄປຕາມຮູບ ບຸກຄົນ ສັດ ສິ່ງຂອງຕ່າງໆ ທີ່ເຮົາເຫັນ ຮູບ ສຽງຕ່າງໆ ທີ່ເຂົາຄຸຍກັນເລື່ອງນັ້ນເລື່ອງນີ້ ລົດ ແຫ່ງອາຫານກໍຊ່າງ ຮູບ ລົດ ກິ່ນ ສຽງ ຖ້າເຮົາບໍ່ຄຸຍແລ້ວ ເວທະນາ ຄວາມຮູ້ສຶກພໍໃຈບໍ່ພໍໃຈເກີດບໍ່ໄດ້ເດ້. ເຮົາບໍ່ເອົາມາຄິດ ມານຶກ ມາປຸງ ມາແຕ່ງ ນີ້ເກີດບໍ່ໄດ້. ພົບກໍເກີດບໍ່ໄດ້ຄືກັນ ນີ້ມັນກໍດັບຢູ່ໝ່ອງນີ້ໜຶ່ງເດ້. ບັດນີ້ຈຶ່ງບອກວ່າທຸກຄົນພະຍາຍາມຈະຮັກສາຄວາມຕັ້ງໝັ້ນໃຫ້ມັນໄດ້ ຫຼື ຮັກສາລົມຫາຍໃຈໜຶ່ງ ຫຼື ຢູ່ກັບອຸນາໂລມໜຶ່ງນະ. ຄຳວ່າອານາປານະສະຕິ ເປັນຜູ້ມີສະຕິຮູ້ຢູ່ກັບລົມຫາຍໃຈເຂົ້າ ແລະ ລົມຫາຍໃຈອອກ ມັນເປັນແຄ່ເບື້ອງຕົ້ນທີ່ເພິ່ນບອກ ແມ່ນບໍ່ລະ? ແຕ່ຄົນທີ່ຝຶກຫັດໄປແລ້ວ ມັນບໍ່ແມ່ນແຄ່ວ່າຮູ້ຢູ່ກັບລົມຢ່າງດຽວ. ບາງທີຕອນທີ່ເຮົາຮູ້ຢູ່ກັບລົມ ອາການປີຕິຕ່າງໆ ມັນກໍເກີດຂຶ້ນ. ບາງຄົນກໍຫາວ ບາງຄົນກໍເນື້ອກະຕຸກ ບາງຄົນກະຂົນລຸກຂົນພອງຂຶ້ນ ຊູຊັນຂຶ້ນ ເປັນແຜງກາກສາກ ໂຕຕຶງ ໜ້າຫຍາໜ້າຊາ ມີໄຮມີຄືມົດມີແມງໄຕ່ຈັ່ງຊີ້ ນີ້ກໍປີຕິ ເຫັນບໍ່ລະ? ບາງຄົນກໍເຫັນເປັນແສງວັບໆແວບໆ ນຳໜ້າ ນຳຕາ ນຳຂ້າງຂອບຕານັ້ນ ທາງຫຼັງທາງໜ້າ ໃຫຍ່ມັ່ງນ້ອຍມັ່ງກໍແລ້ວແຕ່. ບາງຄົນກໍໄດ້ຍິນສຽງກະຊິບກະຊາບ ຫຼືຄຸຍກັນເປັນເລື່ອງເປັນລາວໄປເລີຍກໍມີ ເນຍ. ບາງຄົນກໍໄດ້ກິ່ນເໝັນມັ່ງຫອມມັ່ງ ແມ່ນ. ມີອາການຮ່າງກາຍໂຍກມັ່ງ ໂຍກໜ້າໂຍກຫຼັງ ໂຍກຊ້າຍໂຍກຂວາມັ່ງນະ. ໜັງຫົວຕັ້ງ ໜັງຫົວຊາໄປເລີຍ ຕຶງໄປເລີຍກໍມີ. ນີ້ແຫຼະຈັ່ງວ່າ ມັນບໍ່ແມ່ນແຄ່ວ່າອານາປານະສະຕິ ເປັນຜູ້ມີສະຕິຮູ້ຢູ່ກັບພຽງແຄ່ລົມຫາຍໃຈເຂົ້າອອກດອກ. ອາການອື່ນໆທີ່ມັນຊິອອກມາ ທີ່ມັນຊິເກີດຂຶ້ນ ມັນເຮັດໃຫ້ເຮົານັ້ນໄປສົງໄສນັ້ນ. ບາດນີ້ຖ້າໄດ້ຮັບຄຳຕອບຈັ່ງຊີ້ແລ້ວ ກໍພະຍາຍາມຄວບຄຸມມັນແຄ່ວ່າ ໂອ້ ເພິ່ນບອກແລ້ວວ່າ ສິ່ງທັງຫຼາຍມັນອາດເປັນເຄື່ອງຫຼອກລວງ ເພື່ອໃຫ້ເຮົາບໍ່ຕັ້ງໝັ້ນ ເພື່ອໃຫ້ເຮົາຫຼຸດອອກໄປຄິດນຳອາການຕ່າງໆນີ້ ແສງຕ່າງໆນັ້ນ ສຽງຕ່າງໆນັ້ນ ກິ່ນຕ່າງໆນັ້ນ ມັນຫຼອກໃຫ້ເຮົາອອກຈາກຄວາມຕັ້ງໝັ້ນ ຫຼອກໃຫ້ເຮົາອອກຈາກຖານທີ່ຕັ້ງແຫ່ງຈິດ ເຮັດໃຫ້ເຮົານັ້ນຫວັ່ນໄຫວນະ. ເຂົ້າໃຈຈັ່ງຊີ້ດີແລ້ວ ເມື່ອເຂົ້າໃຈຈັ່ງຊີ້ດີແລ້ວ ແມ່ນເຫັນຫຍັງເກີດຫຍັງຂຶ້ນກໍຊ່າງ ທີ່ບອກວ່າພະຍາຍາມຢູ່ໃນຈຸດດຽວ ຢ່າໜີອອກຈາກຈຸດມັນນະ. ຈຸດກໍຄືຈຸດອຸນາໂລມນີ້ແຫຼະ ນິ້ມນວງຢູ່ກາງໜ້າຜາກ ຕຶງນະກາງໜ້າຜາກ ມື້ນີ້ ໄປ ບາງຄົນກໍ ອັນນີ້ແຍກຍ່ອຍເອົາ ແລ້ວແຕ່ມັນຊິຕົງໃຜເດີ ເພາະວ່າມັນເທດລວມເດ້ ມັນບໍ່ໄປຈຳເພາະເຈາະຈົງໃສ່ຜູ້ໃດຜູ້ໜຶ່ງ ຖ້າມັນຕົງຜູ້ໃດຜູ້ນັ້ນກໍຈັບເອົາໄປເປັນເຄື່ອງແກ້ຕົວເອງນັ້ນແຫຼະ. ບາງຄົນກໍລົມຫາຍໃຈກັບອຸນາໂລມເປັນໜຶ່ງດຽວກັນໄດ້ ແມ່ນອາການອື່ນໆທີ່ແຊກຊ້ອນມາພຽງໃດກໍຊ່າງ ຢູ່ກັບລົມຫາຍໃຈ ແລະ ອຸນາໂລມເລີຍ ໂຍກໍຊ່າງ ຄືບໍ່ຕ້ອງໄປສົງໄສວ່າມັນເປັນຫຍັງ ເພາະວ່າເພິ່ນໃຫ້ຄຳຕອບແລ້ວ ຄືອາການປີຕິ. ເວົ້າຢ່າງໜຶ່ງວ່າ ນັ້ນແຫຼະເປັນເຄື່ອງທົດສອບວ່າເຮົາຊິຫວັ່ນໄຫວ ວ່າເຮົາຊິຄິດ ວ່າເຮົາຊິສົງໄສວ່າເກີດຂຶ້ນຈາກຫຍັງ ຄືຫຍັງ ຮ້າຍຫຼືດີ ນັ້ນອາລົມມັນປົນໄປນຳແລ້ວ. ນັ້ນແຫຼະ ບາງຄົນກໍເໝືອນກັບກາຍລອຍຂຶ້ນກໍມີເດ້ ເໝືອນກັບໂຕເຮົາລອຍຂຶ້ນໄປເລີຍເດ້ ມີທັງລອຍຂຶ້ນ ມີທັງຍືດ ແຕ່ນັ່ງຕິດພື້ນ ແຕ່ເປັນແຄ່ຄວາມຮູ້ສຶກ ນັ່ງຕິດພື້ນ ແຕ່ວ່າຕົວນີ້ຍືດຍາວໄປ ຈົນເຖິງຄ້າຍໆກັບມີກ້ອນຂີ້ຟ້າກ້ອນເມກໄຫຼໄປຕາມຄາງຕາມໜ້າອົກເຮົາລະ. ຖ້າເຮົາບໍ່ຄິດບໍ່ອີ່ຫຍັງເລີຍກໍບໍ່ມີບັນຫາຫຍັງນະ ແຕ່ບໍ່ຄິດ ເພາະວ່າຮູ້ຄຳຕອບແລ້ວນະ. ໂຍກເໝືອນກັນ ໂຍກຊ້າຍໂຍກຂວາ ໂຍກໜ້າໂຍກຫຼັງ ເນື້ອກະຕຸກ ຄັນຕາມໜ້າຕາມຕາ ເນື້ອ ໜ້າຊາໆ ຕຶງໆ ແສງວູບໆ ວາບໆ ນະ. ອັນນີ້ເອົາຄົນທີ່ວ່າລົມຫາຍໃຈກັບອຸນາໂລມເກີດເປັນຕີຄູ່ກັນເລີຍເດີ ນີ້. ບາງທີມັນກໍເປັນຄືມີແສງຂາວນວນ ລະຫວ່າງໃນໂພງຈະມູກເຮົານີ້ກັບຈຸດອຸນາໂລມເຮົານີ້ເຊື່ອມກັນ ເປັນຍາວໆນຳກັນນັ້ນລະ ຍາວກໍຍາວນີ້ແຫຼະ ຍາວແຄ່ນີ້ແຫຼະ. ແສງຂາວນວນ ແສງສີທອງ ຂຽວ ເຫຼືອງ ແດງ ຂຶ້ນໄດ້ເບິດເດ້ ແຕ່ວ່າຢ່າໜີຈາກຄວາມຮູ້ສຶກໂຕໃນລົມຫາຍໃຈກັບອຸນາໂລມ. ນີ້ຄືສຳລັບຄົນທີ່ລົມຫາຍໃຈກັບອຸນາໂລມເກີດພ້ອມກັນໄດ້ແລ້ວ ນີ້ ນີ້ພຽງແຄ່ປະຖະມະຊານທີ່ເວົ້ານີ້ເປັນຂັ້ນຕົ້ນ. ນັ້ນແຫຼະ ບາງທີກໍຮ່າງເໝືອນກັບກາຍນີ້ເບັ່ງຂຶ້ນ ອ້ວນຂຶ້ນ ໂພງຂຶ້ນ ພອງອຶ້ງລຶ້ງອຶ້ງລຶ້ງຂຶ້ນເຕັມຫ້ອງ. ບາງທີກໍຍືດຂຶ້ນ ບາງທີກໍມີຄວາມຕົກວູບ ຕົກວູບລົງໄປ ທີ່ເພິ່ນວ່າອີ່ຫຍັງ ພະວັງພະເວິງອີ່ຫຍັງເພິ່ນນັ້ນ ກໍບໍ່ຕ້ອງໄປນຶກໆຄິດກັບມັນ ມັນວູບ ມັນວູບ ຮູ້ວູບ ກໍແຄ່ນັ້ນ ບໍ່ຕ້ອງໄປຄິດຫາວິທີແກ້ອີ່ຫຍັງ ແຄ່ຮູ້ ແຄ່ຮູ້ວ່າມັນເປັນແບບນັ້ນແບບນັ້ນຊື່ໆ ບໍ່ຕ້ອງແກ້ ບໍ່ຕ້ອງຄິດ. ຈຶ່ງບອກວ່າບໍ່ຕ້ອງເອົາເຂົ້າ ບໍ່ຕ້ອງເອົາອອກ ບໍ່ຕ້ອງໄປລະໃດໆທັງສິ້ນ ແຄ່ຮູ້ໄປກັບມັນ. ທີ່ເຮົາບໍ່ຄິດນັ້ນລະເອີ້ນວ່າລະ ແມ່ນບໍ່? ຖ້າພະຍາຍາມຄິດຫາວິທີແກ້ ມັນບໍ່ແມ່ນລະ ມັນເພີ່ມ ສົງໄສໄປເລື້ອຍ ຫງຸດຫງິດໄປເລື້ອຍ ຂ້າມນິວອນບໍ່ໄດ້. ພຽງແຄ່ຂ້າມນິວອນ ຄືຄວາມກັງວົນໄດ້ແຄ່ນັ້ນນາ. ຄວາມກັງວົນ ຄວາມສົງໄສ ຄວາມພໍໃຈ ໝູ່ນີ້ ບາງຄົນກໍພໍໃຈແຄ່ຄວາມສະຫງົບແບບນີ້ ກູຢາກໄດ້ແບບນີ້ ກູບໍ່ມັກແບບນີ້ຫັ້ນນາ. ເພາະວ່າເຂົ້າໃຈຄຳວ່າອະນິດຈັງອະນັດຕາ. ປີຕິທີ່ວ່າມາທັງເບິດນີ້ກໍຍັງບໍ່ທ່ຽງ ເຫັນບໍ່? ບໍ່ໄດ້ຈີລັງຢັ້ງຢືນອີ່ຫຍັງເລີຍ. ນີ້ ນັ້ນແຫຼະສະຕິປັນຍາກໍເລີຍ ປັນຍາກໍເຫັນວ່າ ບໍ່ເຫັນວ່າມັນຊິແຊ່ຢູ່ຈັ່ງຊັ້ນດອກ. ນີ້ ດຽວອັນນັ້ນເກີດ ດຽວຄວາມຮູ້ສຶກນັ້ນເກີດ ຄວາມຮູ້ສຶກຂົນລຸກເກີດມັ້ງ ຄວາມຮູ້ສຶກເນື້ອກະຕຸກເກີດມັ້ງ ຄວາມຮູ້ສຶກຈິດໆ ດຽດໆ ດາດໆ ກໍມີເດ້ ເປັນຄືຫຍັງເອົາອີ່ຫຍັງແທງນຳຕີນນຳມືນີ້ເດ້ ເປັນດິດໆ ດາດໆ ກໍມີນະ. ມັນກໍບໍ່ດຽດດາດຢູ່ຈັ່ງຊັ້ນເບິດ ເບິດມື້ເບິດຄືນ ເບິດຈົນຕາຍດອກນາ. ຖ້າເຂົ້າໃຈແລ້ວເກີດດັບ ເນີ້ຍ ນັ້ນແຫຼະ. ບາດນີ້ ການເຫັນ ເຫັນເປັນພາບທາງໃນ ທີ່ເຂົາເຈົ້າເອີ້ນນິມິດ ພາບທາງໃນກໍຄືກັນ ມັນກໍສະແດງຂອງມັນໄປຈັ່ງຊັ້ນນີ້ແຫຼະ ກໍບໍ່ຕ່າງຈາກພາບຂ້າງນອກເດ້ບາດນີ້. ບໍ່ຕ່າງຈາກພາບຂ້າງນອກ ໝາຍເຖິງ ຄືເຮົາໄປຕະຫຼາດນີ້ແຫຼະ ຄົນກໍເວງວາງເວງວາງຫຼາຍຢ່າງ. ນັ້ນແຫຼະ ຖ້ານຳມາຄິດວ່າ ຖ້າເຮົາຊິຄິດນຳທຸກເລື່ອງທຸກອັນທຸກແບບ ກໍປະສາດຕາຍລະ. ນີ້ແຫຼະຈັ່ງວ່າສັກແຕ່ວ່າເຫັນ ພຽງແຄ່ເຫັນໄດ້ບໍ່? ບໍ່ຕ້ອງຄິດນຶກໄດ້ບໍ່? ເພາະທຸກຢ່າງມັນບໍ່ແຊ່ຢູ່ຈັ່ງຊັ້ນ. ພຽງແຕ່ໄດ້ຍິນໄດ້ບໍ່? ພຽງແຕ່ໄດ້ກິ່ນມັນໄດ້ບໍ່? ນີ້ເປັນນິມິດທາງໃນບາດນີ້ ນິມິດກິ່ນທາງໃນ ຢູ່ຫອມຟຸ້ງກຸ້ມຂຶ້ນ ຫອມກຶບຂຶ້ນກໍມີ ເໝັນຄັກໆກໍມີ. ບາດນີ້ຄວາມສົງໄສ ເໝັນຫຍັງນໍ? ອີ່ຫຍັງຕາຍນໍ? ຂີ້ກ້ຽມຕາຍບໍ? ກັບແກ້ຕາຍບໍ່ ໜູຕາຍບໍ່ ເສດເໝັນສາບສາກ ຄືນັ້ນຄືນີ້ ນີ້ຄືຄິດແລ້ວ ອອກຈາກຄວາມຕັ້ງໝັ້ນແລ້ວ. ນີ້ຄືບໍ່ທັນ ຮູ້ຈັກບໍ່ລະ? ບໍ່ທັນ ຮູ້ບໍ່ເທົ່າບໍ່ທັນຄວາມຄິດ ເລີຍອອກຈາກຄວາມຕັ້ງໝັ້ນ ແລະມັນບໍ່ເໝັນຢູ່ຈັ່ງຊັ້ນດອກ. ຜູ້ວ່າເຄີຍເໝັນ ຜູ້ວ່າເຄີຍຫອມ ມັນຫອມມັນເໝັນຢູ່ຕະຫຼອດບໍ່ລະ? ບັດນີ້ກໍບໍ່. ຜູ້ເຫັນເປັນຄວັນ ຜູ້ເຫັນເປັນໄຟ ຜູ້ເຫັນເປັນພາບຜີ ພາບເປດ ພາບນະລົກ ຫຼືພາບຄົນຕາຍໄປແລ້ວເກົ່າໆ ກໍຊ່າງ. ໃຫ້ຮູ້ກັບມັນ ເຫັນຢູ່ກັບມັນຈັ່ງຊັ້ນພໍ. ມັນບໍ່ຢູ່ຄືເກົ່າດອກ ມັນບໍ່ແຊ່ຢູ່ຈັ່ງຊັ້ນດອກ ມັນບໍ່ເປັນພາບນິ່ງຢູ່ດອກ ມັນກໍເຄື່ອນໄຫວໄປ. ຄືເລື່ອງນີ້ເກີດ ເລື່ອງນີ້ດັບ ບໍ່ໄດ້ເຫັນແຕ່ຄົນຜູ້ດຽວດອກ ກໍເຫັນໄປເລື້ອຍ ໄປເລື້ອຍ ໄປເລື້ອຍ. ແຕ່ເຮົາເຂົ້າໃຈຄຳວ່າບໍ່ຈີລັງຢັ້ງຢືນ ເປັນເກີດດັບ ສິ່ງໃດເກີດສິ່ງນັ້ນດັບ ເລື່ອງນັ້ນເກີດເລື່ອງນັ້ນດັບ ຄົນນັ້ນເກີດຄົນນັ້ນດັບ. ແໝ ເຂົ້າໃຈສ່ຳນີ້ໜຶ່ງກໍພໍແລ້ວນາ. ແຕ່ວ່າອະນິດຈັງອະນັດຕາກໍດີ ຖ້າຄິດມັນກໍທຸກໂລດແລ້ວ ກັງວົນກັບມັນ ເລົາຮ້ອນກັບມັນໂລດແລ້ວ. ບັດນີ້ປະເພດທີ່ວ່າມີພະສົງອົງເຈົ້າມາສອນມາບອກໃຫ້ເຮັດຕາມ ຢຸດ ຢ່າຫວັ່ນໄຫວເດັດຂາດ. ແຕ່ປະເພດນີ້ມີຫຼາຍເດ້ ມີຢູ່. ເຮັດຕາມນິມິດ ຟັງສຽງນິມິດ ນິມິດສອນວ່າ ບາງທີກໍວ່າ ບອກລາວຄືອານົນມັ້ງ ລາວຄືກັດສະປະມັ້ງ ລາວຄືສາລີບຸດມັ້ງ ລາວຄືອົງນັ້ນອົງນີ້ ໂອ້ ສາລະພັດເດ້ ຢ່າໄປເຮັດນຳເດ້ ຈະໃຫ້ເຂົາຊັກຈູງອອກຈາກຄວາມຕັ້ງໝັ້ນໃນສະມາທິຂອງເຈົ້າຂອງເດ້. ແລ້ວກ່ອນທີ່ພະພຸດທະອົງຊິຕາຍນັ້ນນະ ເພິ່ນກໍບອກໄວ້ແລ້ວເດ້ ເມື່ອເທີພົບເຫັນສິ່ງໃດກໍຊ່າງ ແມ້ນຈະເປັນມານດາບິດາຂອງພວກເທີກໍຊ່າງ ຈົ່ງຢ່າໃສ່ໃຈກັບເຂົາ ຈົ່ງຢ່າໃຫ້ເຂົາຊັກຈູງອອກນອກທາງໃຫ້ເດີ ນັ້ນນະ ຢ່າໃຫ້ຊັກຈູງອອກນອກທາງໄດ້ ຢ່າໃສ່ໃຈກັບສິ່ງນັ້ນ ເພາະນັ້ນເປັນຂອງບໍ່ຈິງນະ. ແມ້ກະວ່າ ແມ້ພວກເທີຈະເຫັນເຮົາຕະຖາຄົດກໍຊ່າງ ຢ່າໃຫ້ເຂົາບ່ຽງເບນຄວາມສົນໃຈ ຈົ່ງຕັ້ງໝັ້ນຢູ່ໃນສະມາທິນັ້ນເອງ ຈົ່ງຕັ້ງໝັ້ນຢູ່ກັບຖານທີ່ຕັ້ງແຫ່ງຈິດນີ້ແຫຼະ. ອັນນີ້ ອັນຄຳວ່າຖານທີ່ຕັ້ງແຫ່ງຈິດ ເຮົາເວົ້າເອົາ ອັນນີ້ ຈົ່ງຕັ້ງໝັ້ນ ຢ່າຫວັ່ນໄຫວ ຢ່າໃຫ້ເຂົາຊັກຈູງ ຫຼື ບ່ຽງເບນຄວາມສົນໃຈອອກຈາກຄວາມຕັ້ງໝັ້ນຂອງພວກເທີໄດ້ ຫຼືເວົ້າຢ່າງໜຶ່ງວ່າ ຢ່າໃຫ້ເຂົາບ່ຽງເບນອອກຈາກຄວາມຮູ້ສຶກທີ່ຢູ່ໃນລົມຫາຍໃຈກັບອຸນາໂລມນີ້ແຫຼະ. ຄຳວ່າສະເພາະລົມຊື່ໆ ມັນກໍບໍ່ແມ່ນດອກ ທຸກຄົນຕ້ອງມີອາການປີຕິເກີດຂຶ້ນທັງນັ້ນແຫຼະ. ບໍ່ໄດ້ເວົ້າຕາຍຕົວເອົາແຕ່ໝ່ອງດຽວເດ້. ນັ້ນແຫຼະ ມັນມີຫຼາຍແບບຫຼາຍອາການໂພດດອກ. ໂຕນີ້ກໍສຳຄັນຢູ່ເດ້. ບາງທີມັນໄປພໍໃຈແຕ່ໃນຄວາມສະຫງົບແລ້ວເກີດນິມິດເຫັນພະພຸດທະເຈົ້າ ເຫັນພະພຸດທະຮູບ ເປັນທອງຄຳ ເປັນພະພຸດທະຊິນນະລາດ ເປັນຫຼາຍໆແບບນັ້ນແຫຼະ ເປັນຊົງນັ້ນທ່ານີ້ ຫຼືແມ້ກະທັ່ງວ່າເປັນພຸດທະເຈົ້າ ຄືມີຊີວິດຢູ່ນີ້ ຢ່າໃຫ້ເຂົາບ່ຽງເບນຄວາມສົນໃຈຕົວນັ້ນໄດ້ ເພາະຕົວນັ້ນເປັນຈິດເຮົາສ້າງຂຶ້ນເອງທັງນັ້ນແຫຼະ. ບໍ່ແມ່ນແນວອື່ນ ເຮົານີ້ແຫຼະສ້າງຂຶ້ນເອງ. ຈັ່ງໃດຈັ່ງວ່າຢ່າຫວັ່ນໄຫວ ບໍ່ແມ່ນໄດ້ສ້າງເດ້ ມັນເກີດຂຶ້ນເອງເດ້. ນັ້ນແຫຼະ ເຮົາອາດຊິຄິດໄວ້ແຕ່ເປັນເດັກນ້ອຍກໍໄດ້. ນັ້ນແຫຼະ ຈັ່ງວ່າພະຍາຍາມຢູ່ລົມຫາຍໃຈນີ້ ອຸນາໂລມນີ້ຢ່າງດຽວ ທຳແຄ່ນີ້ເທົ່າຕາຍບໍ່ມາເກີດກໍແລ້ວກັນ. ເນຍ ແຄ່ປະຖະມະຊານນີ້ແຫຼະ. ສ່ວນທຸຕິຍະຊານຄືຫຍັງ? ມັນບໍ່ມີຄວາມຄິດນຶກ ແຕ່ວ່າມັນເກີດອາການປີຕິເກີດຂຶ້ນໄດ້ເລີຍ ຄືນິ້ມນວງຂຶ້ນກາງໜ້າຜາກເຮົາໄດ້ເລີຍ ເນຍ. ຟັງດີໆເດີນີ້ ທຸຕິຍະຊານໄມ່ມີຄວາມຄິດ ວິຕົກບໍ່ມີ ຄືບໍ່ມີຄວາມຄິດອີ່ຫຍັງ ບໍ່ນຶກ ບໍ່ຕຶກ ບໍ່ຕອງ ບໍ່ຄິດອີ່ຫຍັງ ມັນກໍວຶບຂຶ້ນມານີ້ໂລດ. ຕອນເຮົາຍ່າງໄປ ຫຼືຂັບລົດກໍຊ່າງ ບາງຄົນບາດນີ້ວຶບຂຶ້ນຫົວກໍຢູ່ຫົວໂລດເດີ. ບາງຄົນມີຄວາມຮູ້ສຶກອີ່ມເອີບ ປື້ມປີຕິຢູ່ໃນໃຈ ໃນທ່າມກາງອົກ ກໍຢູ່ນີ້ໂລດເດີ. ແມ້ນອະໄລຈະເກີດຂຶ້ນກໍຊ່າງ ບາດນີ້ນິມິດເກີດຂຶ້ນໄດ້ເໝືອນກັນ. ນັ້ນແຫຼະທີ່ວ່າບໍ່ໄດ້ຄິດເດ້ລະ ມັນເກີດເອງເດ້ລະ ນາ ເກີດເອງຫຼືບໍ່ເກີດເອງກໍຊ່າງນະ ຢ່າໃຫ້ສິ່ງທັງຫຼາຍເຫຼົ່ານັ້ນດຶງຊາກກະຊາກຄວາມຄິດຂອງເຮົາອອກໄປ. ຖ້າວ່າຄຳວ່າສົງໄສນີ້ແນ່ ຂ້າມຄວາມກັງວົນເຫຼົ່ານີ້ກໍບໍ່ໄດ້. ກັງວົນ ສົງໄສ ໃຄ່ຢາກຮູ້ວ່າຄືອະໄລ ຮ້າຍຫຼືດີ. ອາລົມເກີດເບິດ. ແລ້ວເປັນຫຍັງຄືເນັ້ນຢ້ຳແຕ່ແນວຈັ່ງຊີ້ ສຳລັບຄົນປະຕິບັດນະ? ເພາະມັນຊິຖືກຊັກຈູງໄປໄດ້ງ່າຍຢູ່ເດ້. ຄືຕົວຢ່າງເຮົາກໍມີໃຫ້ເຫັນນຳກັນຢູ່ແລ້ວນະ. ເດີນຈົງກົມໄປ ພໍດີພະພຸດທະເຈົ້າລອຍມາ ນັ່ງຄຸບເຂົ່າລົງເວົ້າກັບພະພຸດທະເຈົ້າເດ້ບາດນີ້. ພະເຈົ້າຂ້າ ພະເຈົ້າຂ້າ ຢູ່ຫັ້ນແຫຼະ. ແລ້ວກໍເຂົ້າໃຈວ່າເປັນຈິງປະຈັງ ໂອ້ຍ ຜົມເຫັນແລ້ວ ຜົມບໍ່ເອົາຫຍັງອີກແລ້ວ ຂອບຄຸນອາຈານ. ຈັກນົບຈັກໄຫວ້ຈັກກາບຢືນ ເອົາແລ້ວ ກູຮູ້ແລ້ວວ່າມຶງຊິເປັນຕໍ່ໄປຈັ່ງໃດບາດນີ້. ເພາະວ່າຢ່າໄປສົນໃຈ ມັນບໍ່ແມ່ນຂອງຈິງ. ຖຽງເດ້ບາດນີ້ ຖຽງເຮົາ. ຜົມບໍ່ໄດ້ຄິດເດ້ ມັນເປັນເອົາເອງເດ້. ເພິ່ນລົງມາສອນຜົມແບບນີ້ແບບນີ້ ຈົດໄວ້ບັກຫຼາຍເລີຍບາດນີ້ ແມ່ມຶງບາດນີ້. ຢ່າໃຫ້ເຂົາບ່ຽງເບນກັນ. ເຮົາອາດຊິຄິດໄວ້ ຕອນທີ່ເຮົາອ່ານໜັງສື ແລ້ວເຮົາຈິນຕະນາການຈະເປັນຄືເພິ່ນກໍໄດ້. ມັນຊິມາເກີດຕອນຈິດສະຫງົບແບບນີ້ ສະຫງົບແລ້ວມັນກໍຮັ່ງຮູ້ຮັ່ງເຫັນ ຮັ່ງໄດ້ກິ່ນໄປດອກ. ບອກບໍ່ຟັງ. ບາດມື້ໃໝ່ມາ ບາດນີ້ເປັນອີກແບບໜຶ່ງເດ້ ບາດນີ້ເປັນຈ່າຍົມພະບານມາເດ້ບາດນີ້. ນັ້ນ ຖ້າມັນເຂົ້າໃຈວ່າອັນນັ້ນເປັນຂອງຈິງ ໝາຍເຖິງເຫັນຕອນພຸດທະເຈົ້າວ່າມາຈັ່ງຊັ້ນເປັນຂອງຈິງ ເຫັນພະຍາຍົມພະບານມາກໍເປັນຂອງຈິງເໝືອນກັນ ແມ່ນບໍ່? ນັ້ນ ແລ່ນເດ້ບາດນີ້ ເຂົາຊິ ໂອ້ຍ ຊ່ອຍແດ່ ມັນຊິຂ້າຜົມ ມັນຊິຂ້າຜົມ ແລ່ນ. ນັ້ນແຫຼະ ຖ້າເຮົາບໍ່ໄຫວບໍ່ຕິງ ເຮົາບໍ່ຫວັ່ນໄຫວ ເຮົາບໍ່ອອກໄປຄິດ ມັນຊິເກີດຫຍັງຂຶ້ນໄດ້? ມັນເກີດຂຶ້ນບໍ່ໄດ້. ກໍເຫັນຢູ່ຈັ່ງຊັ້ນແຫຼະ ມັນບໍ່ໄດ້ເຫັນຕະຫຼອດເບິດມື້ເບິດຄືນ ຕະຫຼອດຊີວິດດອກ. ນີ້ແໝ ໜ້າຊິຟັງເຂົ້າໃຈເດ້. ແລ້ວ ແຕ່ເຂົ້າໃຈວ່າອັນນັ້ນເປັນຈິງ ມັນກໍຈິງເໝືອນກັນ ອັນເລື່ອງ ຄືຄວາມເຂົ້າໃຈຂອງເຈົ້າຂອງເອົາເອງນີ້ແຫຼະ. ຢ່າເຊື່ອຄວາມຄິດ ຢ່າເຊື່ອຄວາມເຫັນຂອງຕົນນັ້ນນະ ໃຫ້ຮູ້ ໃຫ້ດູ ໃຫ້ເຫັນເສີຍໆໄດ້. ເຂົາວ່າສັກແຕ່ວ່ານີ້ ຢ່າພາກັນເວົ້າດີຫຼາຍ ບາດມັນເຫັນຈິງໆ ມັນຊິສັກແຕ່ວ່າເປັນບໍ? ນີ້ ຫຼືວ່າແຄ່ເຫັນຊື່ໆ ບໍ່ຕ້ອງນຳເຂົ້າມາຄິດ ມັນກໍບໍ່ແຊ່ຢູ່ຊັ້ນດອກ. ນີ້ກໍຮຽກວ່າສອນຄຳວ່າອະນິດຈັງອະນັດຕາໃຫ້ເຂົ້າໃຈແລ້ວເດ້. ນີ້ກໍດີ ມັນບໍ່ເຫັນແຕ່ຜູ້ເກົ່າດອກ ຜູ້ໃໝ່ກໍມີ. ນີ້ສຳລັບຄົນເຫັນ ແສງນັ້ນແສງນີ້ ຂຽວເຫຼືອງແດງ ແຈ້ງ ແຈ້ງຈິງໆ ເພິ່ນຍ່າງເຫັນຫົງເຫັນທາງໄດ້ຈິງໆ ນີ້ແຫຼະ. ແຈ້ງກໍແຈ້ງອີ່ຫຼີນີ້ລະ ແຕ່ວ່າເຮົາບໍ່ໄດ້ນຳມັນໄປ. ອັນເລື່ອງຈັ່ງຊີ້ ໂອ້ຍ ເຍອະແຍະ ເຮົາຈົນຈັບເອົາໄດ້ພຸ້ນລະ. ແຕ່ວ່າຂະໜາດນັ້ນ ຂະໜາດຈັບສຳຜັດໄດ້ ເອົາວາງໄວ້ ບາດຍາມມື້ເຊົ້າມາ ມັນເປັນລູກແກ້ວສີແດງມັ້ງ ລູກແກ້ວສີເຫຼືອງອຳພັນມັ້ງ ຂາວໃສມັ້ງ. ຂະໜາດນັ້ນເຮົາຍັງບໍ່ໄດ້ສົນໃຈວ່າມັນຈິງຂະໜາດນັ້ນເດ້. ຊິພາສາຫຍັງກໍຈັບຕ້ອງບໍ່ໄດ້ ອັນນີ້ຈັບເອົາພຸ້ນ ລອຍວຽນວົນ ເດີນຈົງກົມໃນນັ້ນໄຫຼລະ ເຈັດແປດລູກມັນກໍມີ ໃຫຍ່ນ້ອຍ ແລ້ວແຕ່ ບາງທີບັກໃຫຍ່ຜ່າຂຶ້ນມາ ສ່ຳລູກຟຸດບອນພຸ້ນເດີ ແຈ້ງໄປເບິດທີບເລີຍ. ພວກນີ້ເລີຍເປັນດຸດດັ່ງແສງຫິ່ງຫ້ອຍຊ້ຳ ພວກຂຽວເຫຼືອງແດງພວກນີ້ ຫຼຽວເບິ່ງຢູ່ຫັ້ນບໍ່ຄິດ ແຈ້ງເຫັນຮຸ່ງເລີຍ ປານກາງເວັນພຸ້ນລະ. ແຕ່ວ່າມັນຊິເຫັນແຕ່ເຮົາເດີ ຢ່າລືມ ມັນຜູ້ອື່ນບໍ່ໄດ້ເຫັນນຳດອກ. ນັ້ນເປັນອຳນາດສະມາທິຂອງເຈົ້າຂອງເອງ ມັນຕັ້ງໝັ້ນ. ແລ້ວຫຼາຍໆຢ່າງທີ່ເຮົາຄິດນຶກປຸງແຕ່ງໄວ້ ມັນຊິເກີດຂຶ້ນຕອນທີ່ເຮົານຶກເຖິງຄວາມສະຫງົບແລ້ວລະ ອັນນັ້ນມັນຈັ່ງເປັນ. ຄືເຮົາໄປວາດພາບໄວ້ແລ້ວ ແຕ່ເປັນເດັກນ້ອຍພຸ້ນກໍບໍ່ຮູ້ ຫຼືຕອນອ່ານໜັງສືກໍບໍ່ຮູ້ ຕອນຟັງກໍຈິນຕະນາການຢາກເປັນເໝືອນເພິ່ນກໍບໍ່ຮູ້. ນັ້ນແຫຼະ ເຖິງວ່າຢ່ານຳເຂົ້າມາ ບອກວ່າກໍບໍ່ຮູ້ນີ້ ກໍຄືວ່າບໍ່ໃຫ້ໄປສົນໃຈນັ້ນແຫຼະ ຄຳວ່າກໍບໍ່ຮູ້. ແຈ້ງບັກໃຫຍ່ມາເລີຍເດີ. ຖ້າວ່ານັ້ນ ເຮົາເອົາມາໃຫ້ຜູ້ອື່ນເບິ່ງນຳໄດ້ບໍ່ນີ້? ນີ້ ມີແຕ່ຄຳເວົ້າໆກັນຟັງຊື່ໆ ນັ້ນ ມັນເລີຍເອີ້ນເປັນປັດຈະຕັງໃນສະເພາະຕົນ ແລ້ວກໍຖິ້ມໄປຊະ. ແຕ່ວ່ານັ້ນບໍ່ເປັນຂອງຈິງ. ຜູ້ໃດຈິງກັບສິ່ງໃດ ຜູ້ນັ້ນກໍໄປງົມກັບສິ່ງນັ້ນ ຕິດກັບສິ່ງນັ້ນ ເຂົ້າໃຈຢືນຢັນແຕ່ສິ່ງວ່າຈິງ. ເຮົາຈຶ່ງບອກວ່າບໍ່ມີຫຍັງຈິງຈັກຢ່າງ ນັ້ນແຫຼະ. ບໍ່ຊັ້ນເພິ່ນຊິເວົ້າເອົາຍອດມັນບໍ່? ບາງທີເພິ່ນວ່າ ເຫັນໂລກນີ້ເປັນສຸນຍະຕາ ເຫັນໂລກນີ້ເປັນອະນັດຕາ ເຫັນໂລກນີ້ເປັນຂອງວ່າງ ນັ້ນແຫຼະ. ບໍ່ຈີລັງຢັ້ງຢືນມັນນະ. ເພິ່ນໄປເວົ້າເອົາຍອດມັນຈັ່ງຊີ້ ເຮົາບໍ່ເຂົ້າໃຈ. ບາດເຮົາເຊົາ ມັນກໍເຊົານຳເຮົາຢູ່ເດ້ລະ. ຈັ່ງຊັ້ນແຫຼະ ມັນຫຼອກໃຫ້ເຮົາ ຫຼືຊິເວົ້າຫຍັງ ບ່ຽງເບນຄວາມສົນໃຈໄປຄິດໄປນຶກຕຶກຕອງກັບນິມິດຕ່າງໆທີ່ມັນເກີດເຫັນ. ໂອ້ ມັນແຈ້ງ ມັນສະຫວ່າງ ເຫັນຮຸ່ງອີ່ຫຼີນີ້ເດ້. ເຫັນທາງໄດ້ຈິງໆນີ້ເດ້ ແຈ້ງໄປເບິດ. ລະຄິດເບິ່ງຜູ້ຢູ່ໃກ້ໆ ມັນແຈ້ງນຳເຮົາບໍ່ນັ້ນ ບາດນີ້. ເອົ້າ ຈັ່ງຊັ້ນແລ້ວ ວ່າພະເຮົານີ້ກຸຕິຢູ່ບໍ່ໄດ້ໄກກັນ ຫຼຽວເຫັນກັນຢູ່ນີ້. ເອົ້າ ແຕ່ວ່າຕ້ອງໄປຖາມເດີ ຄຸນເຫັນຄືຜົມບໍ່? ຄຸນເຫັນແບບນັ້ນຄືຜົມບໍ່? ເຈົ້າຂອງເຫັນແຕ່ຜູ້ດຽວ ຜູ້ຂ້າງໆວ່າ ຜົມບໍ່ໄດ້ເຫັນຫຍັງເດ້ລະແນ່ ແນ່ ຈັ່ງຊັ້ນແລ້ວ. ນັ້ນແຫຼະ ຈຶ່ງບອກວ່າ ບໍ່ຕ້ອງໄປຄິດໄປນຶກຫຍັງນຳມັນ. ເຫັນອັນໃດວ່າມັນຈິງ ບາດອັນເປັນຕາຢ້ານມັນກໍຈິງ ມັນກໍຢ້ານເດ້ ເພາະວ່າເຮົາອອກຄິດຢາກວ່າ ນັ້ນແຫຼະ ຄືເຮົາເດີນຈັ່ງຊີ້ ບາງທີແຜ່ນດິນກໍຫຼຸບລົງໄປໂລດເດ້ ຫຼຸບກໍຫຼຸບ ແຕ່ວ່າອັນໜຶ່ງມັນຮູ້ຢູ່ວ່າທາງມັນມີແຄ່ນີ້ ຍາວແຄ່ນີ້ ສຸດແຄ່ນີ້ ມັນກໍຫຼຸບລົງໄປ ຫຼຸບກໍຫຼຸບ ແຕ່ວ່າເຮົາບໍ່ໄຫຼໄປຕາມມັນເອງ ເຮົາບໍ່ຄິດນຳມັນ. ຄວາມຮູ້ສຶກຍ່າງເນີນຂຶ້ນ ເນີນຂຶ້ນ ໄປເຫັນຮອດສະຫວັນວິມານຕ່າງໆ ແຕ່ວ່າຢ່າກິງກັບມັນ. ແຕ່ວ່າຮູ້ອັນໜຶ່ງມັນກໍຮູ້ຢູ່ວ່າທາງສັ້ນແຄ່ນີ້ ມັນຮູ້ຢູ່ ແຕ່ວ່າຢ່າໄຫຼໄປນຳມັນເດ້. ຢ່າເຄີບເຄີ້ມໄປຕາມຕ່າງໆນິມິດທີ່ໄປເຫັນ ຖ້າເຄີບເຄີ້ມແລ້ວອອກແລ້ວ ນອກลู่ນອກທາງໄປແລ້ວ ບາດນີ້ເປັນຈິງເປັນຈັງ ມັນກໍບາງທີຢ້ານຕົກກໍມີເດ້ ມັນຄືຍ່າງຂຶ້ນໄປຮອດ ມີກ້ອນຂີ້ຝ້າມ ຢ້ານຕົກ ຕົກໃຈປຶບອອກແລ້ວ ນັ້ນຄືແພ້ ຈັກວ່າລະ ນັ້ນຄືຫວັ່ນໄຫວແລ້ວ. ນັ້ນແຫຼະ ເປັນຫຍັງເພິ່ນຄືບອກ ໂດຍພາສາງ່າຍໆ ເຂົ້າໃຈວ່າ ຈິດທີ່ຖືກໂລກະທຳກະທົບແລ້ວໄມ່ຫວັ່ນໄຫວ. ຖ້າບໍ່ຫວັ່ນໄຫວ ເຮົາຕ້ອງມີທີ່ຕັ້ງຂອງຈິດ ເພື່ອບໍ່ໃຫ້ມັນຫວັ່ນໄຫວ ຈຶ່ງບອກວ່າຈັບຈຸດດຽວໂລດນະ ລົມຫາຍໃຈກັບອຸນາໂລມນີ້ໂລດ. ນັ້ນແຫຼະ ຢູ່ແຄ່ນີ້ ຈົນມັນກາຍເປັນອານາປານະສັນຍາ ບໍ່ວ່າຫຼັບ ບໍ່ວ່າຕື່ນ ບໍ່ວ່າອີ່ຫຍັງກໍຊ່າງ ເປັນອັດຕະໂນມັດ ແບບປັບເຂົ້າລົມ ປັບເຂົ້າລົມໂລດ. ສຸດທ້າຍແລ້ວມັນກໍຖິ້ມເອົາເອງດອກ ອັນແນວມັນ ເອົາໄວ້ສາກ່ອນ ໄວ້ທີຫຼັງ ເອົາຕົວນີ້ສາກ່ອນ ຈົນເກີດວ່າມັນເຮັດຫຍັງຢູ່ກໍຮູ້ລົມໄດ້ພຸ້ນລະ. ແຕ່ວ່າບໍ່ຕ້ອງຂຶ້ນຂັ້ນນັ້ນກໍໄດ້ດອກ ດຽວມັນຊິຈິນຕະນາການໄປ. ຜົມຄືບໍ່ໄດ້ ຫຼືວ່າເອົາອີກນະ ແລະ ມັນຊິເປັນອຸປາທານໄປຍຶດເອົາໄວ້ ກູຕ້ອງເຮັດໄດ້ແບບນີ້ ແຕ່ບໍ່ໄດ້ແບບນີ້ມັນນ້ອຍໃຈ. ກໍເລີຍວ່າປັດຈຸບັນນີ້ແຫຼະ ນຶກໄດ້ໝົດແລ້ວກໍນຶກເຂົ້າມາໂລດໃນລົມນີ້ແຫຼະ. ແລະ ນີ້ພູດເຖິງຕ່າງໆທັງຫຼາຍເຫຼົ່ານັ້ນ ລ້ວນແລ້ວແຕ່ເກີດຈາກອຳນາດສະມາທິ ແປວ່າຈິດມັນຕັ້ງໝັ້ນ. ເມື່ອຈິດມັນຕັ້ງໝັ້ນແລ້ວ ມັນຕ້ອງມີຫຼາຍອັນຫຼາຍຢ່າງທີ່ເຂົ້າມາ. ແມ່ນຜູ້ບໍ່ມີນິມິດທັງເຫັນ ຄືເຂົາວ່າເຫັນຜີ ເຫັນເປດ ເຫັນເທວະດາ ເຫັນພົມ ຫຼືເຫັນແສງສະຫວ່າງສະຫວ່າງ ນິມິດອື່ນກໍມີ. ສຳລັບຜູ້ບໍ່ເຫັນຈັ່ງຊີ້ກໍຍັງອາການປີຕິທາງກາຍນີ້ ພວກທາງກາຍນີ້ກໍມີ ກໍເປັນໂຍກມັ້ງ ກໍເປັນສັ່ນເປັນເນື້ອກະຕຸກມັ້ງ ໜ້າຫງາຍ ໜ້າຕຶງ ໜ້າຊາ ຜົມຕັ້ງສາງຫຼາງຂຶ້ນ ວືຂຶ້ນ ມັນບໍ່ທຳມະດາເດ້ ມັນວືດຂຶ້ນອີ່ຫຼີນີ້ເດ້ ກາກຊາກຂຶ້ນໂລດເດ້ ຂົນຄີງລຸກ ນັ້ນແຫຼະ. ກໍບໍ່ຕ້ອງສົນໃຈໝ່ອງຫັ້ນ ກໍໃຫ້ຮູ້ມັນຊື່ໆ ບໍ່ຕ້ອງໄປປຸງແຕ່ງ ບໍ່ຕ້ອງໄປນຶກ ບໍ່ຕ້ອງໄປຫາເຫດແລະຜົນອີ່ຫຍັງກັບມັນດອກນະ. ນັ້ນແຫຼະ ຖ້າຫາເຫດແລ້ວຜົນກໍຄືກັງວົນໂລດແລ້ວ ພົບເກີດ ຫຼາຍແບບຫຼາຍຢ່າງຢູ່ເດີ. ບາງທີພວກຫຼົງໄຫຼໄປນຳນິມິດ ນຳເອົາດວງທຳເລີຍ ທຳມະດາ ເອົາດວງທຳມາເປັນເຄື່ອງຕັດສິນ ຜູ້ໃດແສງສະຫວ່າງນ້ອຍ ແສງສະຫວ່າງໃຫຍ່ ມາເປັນໂສດາ ສະກິຕາຄາ ອະນາຄາ ອະລະຫັນພ້ອມ. ໂອ້ຍ ສາລະພັດນຶກ ສາລະພັດແຕ່ຊິນຶກຄິດໄປ ປຸງແຕ່ງໄປ ວ່າໄດ້ດວງທຳມັ້ງ ໂອ້ຍ ນັ້ນແຫຼະ ຖ້າເຮົາຕັ້ງໃຈບໍ່ອອກຈາກຈຸດອຸນາໂລມນະ ຖ້າເຮົາບໍ່ອອກຈາກຄວາມຮູ້ສຶກໃນກາຍ ນັ້ນແຫຼະ ເວທະນາໃນເວທະນາກໍຄືຄວາມຮູ້ສຶກອັນມັນເກີດຈາກຄວາມຕັ້ງໝັ້ນ ຈິດມັນຕັ້ງໝັ້ນແລ້ວ ປີຕິເລີຍນັ້ນ ປີຕິອັນເກີດຂຶ້ນເລີຍ ທີ່ມັນຂຶ້ນໜ້າຜາກເລີຍກໍຊ່າງ ຫົວເລີຍກໍຕາມ ກາງໜ້າອົກກໍຕາມ ມັນບໍ່ໄດ້ຄິດອີ່ຫຍັງແລ້ວ ເຂົາເອີ້ນວ່າປີຕິສຸກເອກະຄະຕາ. ຄຳວ່າສຸກກໍຄືຄວາມສະຫງົບນັ້ນແຫຼະ ເປັນອັນໜຶ່ງອັນດຽວກັນ ອາລົມທີ່ຕັ້ງໝັ້ນເປັນໜຶ່ງໃນຄວາມສະຫງົບນັ້ນເອງ ເອີ້ນປີຕິສຸກເອກະຄະຕາ. ຈິດບໍ່ຄິດບໍ່ນຶກຫຍັງເດ້ ມັນຈັ່ງເປັນ ຈັກບໍ່ລະ? ນີ້ເລີຍເປັນທີສອງ. ສ່ວນຊານທີສາມຄືວ່າສຸກເອກະຄະຕາຢ່າງດຽວ ກໍຄືຄວາມສະຫງົບ ຄວາມສະຫງົບເກີດຂຶ້ນໄດ້ເລີຍ ກໍເລີຍສຸກເອກະຄະຕາ. ເປັນຄວາມສະຫງົບທີ່ເວິ່ງໆວ່າງໆນະ ເພິ່ນເອີ້ນວ່າສຸກເອກະຄະຕາຢ່າງດຽວ. ສ່ວນຊານທີສີ່ມັນກໍເປັນຜູ້ລະສຸກລະທຸກ ວ່າຫຍັງປີຕິຫຍັງມັນກໍບໍ່ເກີດ ຫຍັງລະ ມັນດັບແລ້ວນະ ຄົນລະຢ່າງກັນ. ເອົາໄວ້ທີຫຼັງອັນນີ້ ໃຫ້ໄປພໍ້ສາກ່ອນ ຈັ່ງມາອະທິບາຍໃຫ້ຟັງແດ່ ຊິໄດ້ພໍ້ແລ້ວ. ເອົາ ຖ້າອະທິບາຍເປັນ ບໍ່ທຳມະດາເດ້. ນິ່ງງຽບດັບປຶບ ນັ້ນແຫຼະເຈໂຕວິມຸດຕິ ຄືຫຼຸດພົ້ນໂດຍຄວາມບໍ່ຄິດບໍ່ນຶກຫຍັງເລີຍນັ້ນແຫຼະ. ແຕ່ວ່າຮູ້ຢູ່ວ່າມັນວ່າງໄປເບິດທີບນັ້ນແຫຼະ ວ່າງໄປເບິດ ບໍ່ມີຫຍັງເລີຍ ມີແຕ່ຄຳວ່າຮູ້ວ່າວ່າງຊື່ໆ ເຫັນໄໝ? ຮູ້ວ່າວ່າງ ແຕ່ວ່າຍັງມີໂຕຈິດຢູ່ ຍັງມີຢູ່ ວ່າຕອນນັ້ນວ່າງ ບໍ່ຄິດຫຍັງນັ້ນແຫຼະ ນັ້ນແຫຼະເປັນຈັ່ງຊັ້ນ ເອີ້ນເຈໂຕວິມຸດຕິ. ສ່ວນປັນຍາວິມຸດຕິ ເຂົ້າໃຫ້ມັນເປັນຂອງຄູ່ກັນເອົາເຮົານະ ເໝາະສົມກັບທຸກໆຄົນ ເໝາະສົມກັບຄວາມ ການງານເຮົາກໍມີ ການງານເຮົາກໍຫ່ວງ ນັ້ນນີ້ເຮົາກໍຫ່ວງ ແຕ່ວ່າແຕ່ລະຄົນ ຖ້ານຶກໄດ້ເມື່ອໃດກໍກະທຳໄດ້ເມື່ອນັ້ນ ບໍ່ຕ້ອງມີພິທີລີຕອງ ບໍ່ມີ ອີ່ຫຍັງ ບໍ່ໄດ້ກ່ຽວກັນເລີຍກັບການສະມາທານນັ້ນສະມາທານນີ້ ບໍ່ຕ້ອງນັ່ງຕໍ່ໜ້າພະ ຫຼື ຫ້ອງພະ ຄິດເຖິງລົມຫາຍໃຈເມື່ອໃດກໍໄດ້ເມື່ອນັ້ນເລີຍ ປີຕິກໍເກີດຂຶ້ນເມື່ອນັ້ນເລີຍໂລດ. ບໍ່ໄດ້ກ່ຽວກັບຄຳໃດທັງສິ້ນ ບໍ່ຕ້ອງສະມາທົງສະມາທານອີ່ຫຍັງ ອັນນີ້ເປັນແຄ່ພິທີມັນຊື່ໆ ໄດ້ລວມກັນຊື່ໆ ເກີດກຳລັງໃຈຊື່ໆດອກ ເກີດຄວາມນ້ອມໄປຊື່ໆດອກ ອັນນີ້. ກິເລດເວລາມັນເກີດ ເວລາມັນໂມໂຫ ຕາເຫັນປຶບ ມັນຍັງມັກປຶບ ຊັງປັບໂລດ ກໍຍັງມີ ມັນຍັງບໍ່ມີວິທີ ນັ້ນແຫຼະ ມັນຊິນ ພວກນັ້ນຮຽກວ່າຊິນກັບຕັນຫາ ຊິນກັບອຸປາທານ ສັນຍາ ຊິນກັບຄວາມຮູ້ສຶກເກົ່າໆ. ຜູ້ນີ້ເປັນຕາຊັງ ຊັງໂລດ ຜູ້ນີ້ເປັນຕາຮັກ ຮັກໂລດ ໄປຈັ່ງຊັ້ນ. ນັ້ນແຫຼະ ເຮົາຈຶ່ງຫາວິທີຝຶກສ້າງ ບໍ່ໃຫ້ຄວາມຄິດມັນແລ່ນໄປ ມັນເລັວເດ້. ຊັງເລີຍຮັກເລີຍ ທີ່ຈິງຜ່ານການຄິດເບິດແລ້ວເດ້ ນັ້ນນະ ມັນເລັວເກີນ ຈົນເຮົາບໍ່ອາດສາມາດທີ່ຊິສະໂລລີມັນໄດ້ ໃຫ້ມັນຊ້າໆ. ເຮົາເຮັດຈັ່ງໃດ ເຮົາຈຶ່ງມີວິທີສ້າງຈິດໃຫ້ມັນຕັ້ງໝັ້ນ ຄືບໍ່ໃຫ້ມັນຄິດແຫຼະ ຈິດກໍເລີຍ ບໍ່ໃຫ້ມັນຄິດ ໃຫ້ມັນຢູ່ໃນຖານ ຖານທີ່ຕັ້ງແຫ່ງຈິດຈຶ່ງສຳຄັນມາກໆເດ້. ວ່າຊັ້ນເພິ່ນຖືວ່າກຳມະຖານວ່າ ກຳແປວ່າການກະທຳໂດຍຈິດເຈດຕະນາ ຖານແປວ່າທີ່ຕັ້ງ ເພິ່ນກໍເລີຍເອົາສະຕິປັດຖານສີ່ນີ້ເປັນກຳມະຖານ ກໍເລີຍເອົາລົມຫາຍໃຈນີ້ເປັນຖານທີ່ຕັ້ງແຫ່ງການກະທຳໂດຍເຈດຕະນາ. ເຈດຕະນາກໍຄິດຢູ່ໃນລົມນັ້ນແຫຼະ ຄິດທຳຄວາມຮູ້ສຶກຢູ່ໃນລົມເຂົ້າລົມອອກ ລົມເຂົ້າລົມອອກ ຖ້າລົມເຂົ້າລົມອອກແລ້ວ ມັນກໍມີປີຕິເກີດຂຶ້ນຕ່າງໆ ປີຕິກໍຫ້າຢ່າງ ອະທິບາຍຢູ່ເລື້ອຍໆເດ້ແນວມື້ນີ້. ຂຸດຕະກາປີຕິ ຂົນພອງສະຫຍອງກ້າວ ກໍແລ້ວແຕ່ຄວາມຊິໜັກຊິເບົາຊິແຮງ ຊິວືດຊິວື ຊິເປັນຫຍາກະຊາກຂຶ້ນກໍແລ້ວແຕ່. ແມ້ກະທັ່ງໜ້າຫຍາ ໜ້າຊາ ໜ້າຕຶງ ມີຄືໄຮ ຄືແມງໄມ້ໄຕ່ໝູ່ນີ້ ນີ້ເອີ້ນວ່າຂຸດຕະກາປີຕິ ອາການປີຕິແບບນີ້. ຂະນິກາປີຕິ ຈຸກອົກເຂົ້າມາປຶ້ມຂຶ້ນ ນ້ຳຕາໄຫຼໄຫ້ໂລດ. ພາສາໂລກວ່າໄຫ້ ແຕ່ສິ່ງນີ້ມັນບໍ່ແມ່ນໄຫ້. ເຮົາກໍຊິບໍ່ເລີຍພະຍາຍາມໄຫ້ ພະຍາຍາມວ່າມັນໄຫ້ ຫຼືຫ້າມມັນ ຢາກອາຍຄົນ ນັ້ນ ຄວາມຄິດອອກ ຖືກຄວາມ ຖືກຫຼອກລະ ຖືກຫຼອກໃຫ້ອອກຈາກຄວາມຕັ້ງໝັ້ນລະ ອັນນັ້ນ ຢາກອາຍຄົນເດ້ ສະອຶກສະອື້ນເຂົ້າ ແນມເບິ່ງຜູ້ນັ້ນ ແນມເບິ່ງຜູ້ນີ້ ຢ້ານຄົນເບິ່ງເຈົ້າຂອງ ຢ້ານເຂົາວ່າເປັນບ້າ ຢ້ານເຂົາວ່ານັ້ນນີ້ ທີ່ຈິງເຈົ້າຂອງໄປສົນໃຈຜູ້ອື່ນ ມັນຜູ້ອື່ນບໍ່ສົນໃຈດອກ ເຂົ້າໃຈບໍ່ລະ? ຕົວເອງເດ້ໄປດຶງຜູ້ອື່ນເຂົ້າມາວ່າ ຢ້ານເຂົາວ່າເຈົ້າຂອງເປັນບ້າ ຕົວເອງຄິດເຂົ້າມາເອົາເອງເດ້ ນັ້ນແຫຼະ ເອີ້ນເລີຍວ່າຂະນິກາປີຕິ ຕຶກເຂົ້າມາແໜ້ນໜ້າອົກເຂົ້າມາໂລດ ບໍ່ແມ່ນແໜ້ນຊິຕາຍດອກ ແໜ້ນປຶ້ມ ຈຸກເຂົ້າມາໃນຈອກຫຼອກຄໍນີ້ ນີ້ ແລ້ວກໍໄຫ້ເດ້ບາດນີ້ ນີ້ກໍວ່າຕ້ອງໄປຄິດກັບມັນດອກ ໄຫ້ກໍມັນຮູ້ວ່າໄຫ້ຢູ່ໂລດ. ບໍ່ຕ້ອງໄປຫ້າມ ບໍ່ຕ້ອງຢາກອາຍຄົນ ຢາກອາຍຄົນແຕ່ເຂົາເຈົ້າຄິດແລ້ວເດ້ນັ້ນ ຈັກວ່າລະ ຈະປ່ອຍມັນໂລດແຫຼະ ສັງເກດເບິ່ງມັນຢູ່ໃນຫັ້ນ ນັ້ນແຫຼະ ນີ້ປີຕິສອງ ປີຕິສາມ ຜະລະນາປີຕິ ໂຍກນີ້ ໂຍກນີ້ ດຸດດັ່ງວ່ານັ່ງຢູ່ໃນອ່າງນ້ຳ ໂຍກຊ້າໆ ນິ່ມໆ ຖ້າເຮົາຄວບຄຸມໂຍກຕົວນີ້ໄວ້ ກໍໂຍກໜ້າໂຍກຫຼັງເດ້ບາດນີ້ ແລ້ວກໍໝູນເດ້ ບໍ່ແມ່ນໝູນເລັວດອກ ໝູນຊ້າໆ ແລ້ວແຕ່ຊິຕ່ຳຊິສູງ ນັ້ນແຫຼະ ນີ້ຮຽກວ່າຜະລະນາປີຕິ. ໂອກັນຕິກາປີຕິ ອັນນີ້ສຳຄັນ ຕ້ອງແຈກແຈງອອກໄປເຖິງການຮູ້ເຫັນນັ້ນນີ້. ເຫັນເປັນແສງສະຫວ່າງ ນ້ອຍໃຫຍ່ ພິບໆແພັບໆ ຫຼືແມ້ກະທັ່ງການເຫັນເປັນຄົນຍ່າງມາ ເຫັນຜີ ເຫັນເປດ ເທວະດາ ອິນພົມ ເຫັນພະສົງອົງເຈົ້າ ເຫັນພະພຸດທະເຈົ້າອົງນັ້ນອົງນີ້ກໍຊ່າງ ຢ່າໃຫ້ສິ່ງທັງຫຼາຍເຫຼົ່ານັ້ນບ່ຽນເບນຄວາມສົນໃຈ ແຕ່ວ່າຕ້ອງຢູ່ໃນຄວາມຮູ້ສຶກແຫ່ງຕົນໃຫ້ໄດ້. ນັ້ນແຫຼະ ຮຽກວ່າໂອກັນຕິກາປີຕິ. ມັນບໍ່ແມ່ນແຄ່ເຫັນແສງສະຫວ່າງພິບໆແພັບໆເດ້. ອຸພົງຄາປີຕິ ບາດນີ້ ເໝືອນກາຍລອຍຂຶ້ນ ຫຼືລອຍຂຶ້ນຈິງໆພຸ້ນລະ. ລອຍຂຶ້ນຈິງມີຢູ່ ແຕ່ວ່າສ່ວນມາກມັນຕົກໃຈ. ລອຍຂຶ້ນຈິງໆກໍມີຢູ່ ແຕ່ສ່ວນມາກນັ້ນນະ ຢາກລອຍຫຼອກ ທຳເປັນແຄ່ຄວາມຮູ້ສຶກເໝືອນລອຍຂຶ້ນ ຍືດຂຶ້ນ ຫຼືບາງທີເຂົາວ່າຈິດຕົກພະວັງ ມັນວູບລົງ. ສະຕິເຮົາບໍ່ຕັ້ງໝັ້ນ ບໍ່ໝັ້ນຄົງຊື່ໆເດ້ ທີ່ມັນວູບລົງໄປ ເພິ່ນເລີຍໃຊ້ຄຳວ່າຈິດຕົກພະວັງ. ພະວັງຄະຈິດ ພະວັງຄະຈະລະນະ ພະວັງຄຸປະເສດ ຈັ່ງຊີ້. ເປັນການເອົາຄຳຂຶ້ນມາເພື່ອແກ້ຄວາມສົງໄສ ເພື່ອໃຫ້ຄົນຟັງ ຄົນພວກນັ້ນ ຜູ້ເປັນນັ້ນນະ ຄາຍຊື່ໆເດ້. ທີ່ຈິງມັນຫຍັງກະຊ່າງຂອງມັນດອກ ຈັກວ່າມັນບໍ່ຕົກວືໆຢູ່ຊັ້ນຕະຫຼອດດອກ. ນີ້ແຕ່ມັນເຂົ້າໃຈວ່າແຄ່ມັນເກີດດັບ ມັນບໍ່ວືດຢູ່ຊັ້ນຕະຫຼອດຈົນເທົ່າດຽວນີ້ເດ້ ໃຜກໍເລີຍ ແມ່ນບໍ່ລະ? ກໍຈັກຊິເວົ້າໄປຫຍັງ ກໍຍັງວ່າຕັດເອົາມາທາງປັນຍາທາງນີ້ໂລດ. ນັ້ນແຫຼ້ວ ມັນບໍ່ວືໆ ດຽວນີ້ນັ່ງຢູ່ບໍ່ວືເດ້ລະ. ເຮົາກໍເປັນດູໂພດ ເປັນຈົນຊິນ ຈົນຈັບທາງໄດ້ ເພາະສະຕິເຮົາບໍ່ດີເອງ. ນີ້ ຕໍ່ໄປນີ້ກູຊິບໍ່ໃຫ້ມຶງຫຼຸດ ນັ້ນ ເອົາປ້ຳກັນແລ້ວປ້ຳກັນອີກ ມັນເທົ່າໃດປີຢູ່ເດ້ ບໍ່ທຳມະດາເດ້. ແມ້ກະທັ່ງໂງກນິດໜຶ່ງນີ້ກໍບໍ່ຍອມ ຈົນຕັດສິນໃຈລົງນັ່ງຫັ້ນໜ້າຜາ. ເອົາ ຕາຍກໍຄືຕາຍ ນັ້ນ ເອົາເລີຍ ຫວ່າງ 3-4 ເມັດນີ້ແຫຼະ ລົງມາໜ້າຜານະ ປີນໄມ້ລົງມາ ນັ່ງ ຄາສອກຈັກໜ້ອຍນິດໜຶ່ງເດ້ ໝ່ອງນັ່ງນັ້ນນະ ທີ່ມັນຍື່ນອອກມານະ ນັ່ງ ຂັດສະມາທິເພັດ ໃສ່ແລ້ວຕັ້ງເທລີ ເອົາ ໂງກນິດໜຶ່ງມຶງລົງເລີຍ ນັ້ນ ມັນຕ້ອງໂສຕາຍເດ້. ມັນກໍບໍ່ເຫັນວ່າເດ້ ມັນກໍຢ້ານຕາຍເພາະມັນຢູ່ ນັ້ນແຫຼະ ເທລີຢູ່ເດ້ລະບາດນີ້. ນັ້ນກໍບໍ່ໄດ້ຫຼັບຕາເດ້ ມືນຕາເດ້ນີ້ ເຂົາມໍຢູ່ຫັ້ນລະ ກະພິບຕາຢູ່. ບາງຄົນວ່າເຮົາຊິກຶ້ງຢູ່ ມັນບໍ່ແມ່ນ ກະພິບກໍກະພິບຢູ່ ນັ້ນແຫຼ້ວ ກະພິບຢູ່ ເປັນທຳມະດາລະ. ສາລະພັດທີ່ສິ່ງທີ່ທົດສອບທົດລອງເຂົ້າມາບັດ ລ້ວນແລ້ວແຕ່ຈິດເຮົາສ້າງຂຶ້ນເອງເບິດນັ້ນແຫຼະ. ເປັນຄື້ນນ້ຳທະເລບຶ້ມເບິ້ມມາກໍມີ ຢູ່ໃນຄວາມຮູ້ສຶກດຽວເລີຍບັດນີ້ ເນຍ ເບິ່ງມາ ໃສ່ດຽວກໍເປັນຍັກຊິນີ ເປັນປາສະຫຼາມ ເປັນສັດປະຫຼາດຕ່າງໆ ສາລະພັດ ແຕ່ມັນຊິໂຜ່ຂຶ້ນມາກໍເບິ່ງຢູ່ຫັ້ນ ແຕ່ບໍ່ຄິດເດ້ ເຫັນຢູ່ ດຽວມັນກໍດັບວືບໄປ ເປັນແນວໃໝ່ມາອີກ ເປັນຝົນຕົກ ຟ້າຮ້ອງ ຟ້າຜ່າ ປ່ຽງປ້າງ ເສຍສະມາເດ້ ມັນກໍດັບໄປເດ້ບັດນີ້ ເນຍ ແລ້ວກໍເກີດເປັນຄືກອງທັບນັ້ນແຫຼະ ເຮ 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 ເຂົ້າມາຍິງຫອກດອບເລົາແຫຼມ ປືນໄຟ ປືນໃຫຍ່ຍິງເຂົ້າມາ ແລ້ວມັນກໍແລ້ວໄປອີກ. ໂອ້ຍ ສາລະພັດ ນັ້ນແຫຼະ ຫຼາຍໂພດທີ່ມັນເກີດຂຶ້ນ ເບິ່ງມັນຢູ່ຫັ້ນ ຮູ້ກັບມັນຢູ່ຫັ້ນ ມັນກໍເບິ່ງເຂົາມໍຢູ່ຫັ້ນເດ້ລະ. ມັນເຮັດເບິ່ງຮອດເຈົ້າຂອງນັ່ງເບິ່ງພຸ້ນເດ້ ວ່າບໍ່ທຳມະດາເດ້. ມັນມີອັນໜຶ່ງອອກມາເບິ່ງຢູ່ນີ້ແຫຼະ ເບິ່ງ ເຫັນເຈົ້າຂອງນັ່ງຢູ່ນີ້ ລົມຫາຍໃຈກັບອັນນີ້ຕີຄູ່ກັນເດ້ ພຽງແຄ່ປະຖະມະຊານນັ້ນເດ້ ບໍ່ໄດ້ໄປສອງ ໄປສາມ ໄປສີ່ ໄປຫ້າອີ່ຫຍັງເດ້ ຢູ່ແຄ່ນີ້ ຮູ້ສຶກໂຕຢູ່ແຄ່ນີ້ເລີຍ. ນັ້ນແຫຼະ ເຂົາມໍຢູ່ຫັ້ນແຫຼະ ສາລະພັດແຕ່ມັນຊິເປັນ ແລ້ວມັນກໍງຽບວ່າງໄປເດ້ ວ່າງກໍຮູ້ວ່າວ່າງເດ້ບັດນີ້ ບໍ່ຄິດ ບໍ່ນຶກ ບໍ່ປຸງ ບໍ່ແຕ່ງໄປ ຄືບໍ່ໃຫ້ມັນເຜີ ປ້ຳກັນຢູ່ຫຼາຍເດືອນຢູ່ເດ້ ບໍ່ແມ່ນນ້ອຍໆເດ້ ທີ່ເວົ້າມາ ຄືທີແລກຕັ້ງໄວ້ ເພິ່ນວ່າ 7 ມື້ 7 ເດືອນ 7 ປີ ເບິ່ງ ກູຈະເອົາ 7 ມື້ ຜູກຫົວເຈົ້າຂອງໄວ້ ແຕ່ວ່າກໍເຜີໄປ ເຜີສະຫງົບລົງບາດດຽວ ນັບໜຶ່ງໃໝ່ ຈັກວ່ານັບໜຶ່ງມື້ໃໝ່ ວູບໄປນິດດຽວກໍນັບໜຶ່ງໃໝ່ ໄຫຼໄປກັບນິມິດກໍນັບໜຶ່ງໃໝ່. ມັນອອກຈາກຄວາມຮູ້ສຶກໂຕ ແຕ່ວ່າທີ່ວ່າມັນໄຫຼໄປ ຄືເຮົາຕ້ອງເອົາຕົວນີ້ຢັນກັນໄວ້ເລີຍ. ບາດນີ້ບໍ່ມີຄວາມຮູ້ສຶກໂຕໃນລົມກັບອຸນາໂລມເກີດຂຶ້ນນີ້ ໄປເພີນໄປນຳແລ້ວ ສະຕິນຶກໄດ້ປຶບ ກັບຄືນມາ ນັບໜຶ່ງໃໝ່ ນັບໜຶ່ງໃໝ່ຕະຫຼອດ ປ້ຳກັນຢູ່ 6 ເດືອນພຸ້ນເດ້ ທຳມະດາບໍ່? ຈົນຕັດສິນໃຈເຮັດແບບນີ້ ມາ ລົງໄປ ຕາຍກໍຕາຍແມ່ງໂລດຕົວະ ບາດເກີດມາຕາຍແລ້ວຕົວະ ບໍ່ຕາຍດຽວມື້ນີ້ ມັນກໍຕາຍມື້ອື່ນຢູ່ແລ້ວ. ຄົນຮັກກໍຕາຍ ຄົນຊັງກໍຕາຍ ບໍ່ຮັກບໍ່ຊັງມັນກໍຕາຍຢູ່ແລ້ວ. ຕາຍຈັ່ງຊີ້ລະຫັ້ນດີ ມັນຈັ່ງບໍ່ໄດ້ເຖົ້າ ມັນຈັ່ງບໍ່ໄດ້ທໍລະມານຕິ ມັນຫາວິທີ ເຫັນບໍ່? ນັ້ນແຫຼະ ມັນຫາວິທີ ຫາທາງໃຫ້ເຈົ້າຂອງ ເອົາຈັ່ງຊັ້ນແຫຼະ ນັ້ນແຫຼະ. ວ້າຍ ໄດ້ຫຼາຍມື້ຢູ່ເດ້ລະ ມັນຮອດບໍ່ຈັກລຸກບາດນີ້. ແຕ່ນັ້ນນີ້ເປັນຄຳເວົ້າບໍ່ຢູ່ ຕອນນັ້ນມັນບໍ່ໄດ້ມີຄວາມຄິດຫຍັງຈັກ ຢູ່ຫັ້ນ 10 ກວ່າມື້ພຸ້ນເດ້ລະ 16 ມື້ ຢູ່ໜ້າຜາ ບໍ່ກິນຫຍັງເດ້ນີ້ ກໍບໍ່ເຫັນວ່າມັນຊິຈ່ອຍ ກໍລ່ອງແກ່ງລົງມາເດ້ລະ ບໍ່ກິນຫຍັງເລີຍ ຢູ່ຊັ້ນ ບໍ່ຂີ້ບໍ່ຍ່ຽວພ້ອມ ບໍ່ມີປວດອີກ ນັ້ນ 16 ມື້ ຂຶ້ນໄປກໍຂຶ້ນໄປທຳມະດາເດ້. ຈົນວ່າເປັນປົກກະຕິຄືອັນນີ້ໄດ້ ຈັ່ງຫິວ ອີກຕ່າງຫາກ. ສະແຕກເບິດທຸແນວ ບາດນີ້ວ່າຫຍັງກໍຊ່າງ ລາວໃບໄມ້ມາກິນ ມັນອອກໄປຄິດລະ ຈັ່ງຊັ້ນແລ້ວ ມັນເປັນປົກກະຕິແລ້ວນະຮະ ຂະໜາດນັ້ນ. ນີ້ແຫຼະຈັ່ງວ່າເປັນຫຍັງຄືກ້າເວົ້າແບບບໍ່ໄດ້ສົນໃຈໃຜເລີຍ ເປັນຫຍັງຄືກ້າເວົ້າແບບນີ້. ຫຼາຍຢ່າງທີ່ບອກວ່າຢ່າໃຫ້ໄປສົນໃຈ ມັນບໍ່ແມ່ນຂອງຈິງເດີ ຢ່າໄປເຊື່ອມັນເດີນະ. ພະພຸດທະເຈົ້າລອຍລົງມາແຕ່ເທິງຟ້າ ມາເທດເລື່ອງນັ້ນເລື່ອງນີ້ໃຫ້ຟັງ ແຕ່ເຮົາບໍ່ສົນໃຈ ແຕ່ເຮົາຮູ້ຢູ່ວ່າເພິ່ນເວົ້າເລື່ອງໃດ. ເພິ່ນຊິຈິງຫຼືບໍ່ຈິງກໍຊ່າງ ເຮົາລົງຕົງດຽວຄືບໍ່ຈິງ ເປັນອະນັດຕາທັງໝົດ ບໍ່ມີຢູ່ຈິງ. ເຫັນບໍ່ນີ້ ບໍ່ຈິງຢ່າງດຽວ ໃຜວ່າຫາກໍຊ່າງ ບໍ່ຈິງຢ່າງດຽວ. ນີ້ແຫຼະ ມັນເປັນຍອດຂອງມັນວ່າມັນບໍ່ຈິງ ຢາກວ່າແບບບໍ່ສົນໃຈເລີຍ ບໍ່ເຊື່ອ. ນັ້ນແຫຼະ ບໍ່ໃຫ້ບ່ຽງເບນໄປ ບໍ່ໄດ້ໃສ່ໃຈ ແຕ່ວ່າຮູ້ຢູ່ວ່າວ່າຫຍັງເຮັດຈັ່ງໃດນະ. ນັ້ນແຫຼະ ເຖິງວ່າຄົນມັນຫຼົງໄຫຼໄປໃນນິມິດຫຼາຍຢູ່ເດີ. ອັນຜູ້ໜຶ່ງກໍຈົດໄວ້ ມື້ນີ້ຫຼວງຕາບົວມາສອນເດ້ ຈົດໄວ້ເປັນກອນບັກຍາວ. ມື້ນີ້ຫຼວງປູ່ໝັ້ນມາສອນ ເບົາ ມີແຕ່ຍອດໆທັງນັ້ນເລີຍ. ມື້ນີ້ພະກັດສະປະມາສອນ ພຸ້ນນະ ທຳມະດາ. ພະໂມກຄັນລາມາແນະນຳ ພະສາລີບຸດແນະນຳ ປາດໂທ້ ກູຄືບໍ່ເຄີຍເຫັນ. ສາລະພັດ ມີແຕ່ຍອດໆ ພຸດທະເຈົ້າອົງນັ້ນອົງນີ້ເດ້ ບັດແມ່ມຶງ ເອົາໄປມາເສຍໄປໃສບຸ ເທົ່າດຽວນີ້ແຫຼະ. ບອກວ່າມັນບໍ່ແມ່ນ ມັນບໍ່ແມ່ນ ພຸ້ນວ່າເຮົາບໍ່ຮູ້ບໍ່ເຫັນ ວ່າເຮົາບໍ່ຮູ້ຈັກ ພຸ້ນດີ. ເອົາບໍ່ຢູ່ແລ້ວ ໄປ ເຮັດໃບສຸດທິໃຫ້ລະໄປ ໄປໃສກໍໄປ. ຈັກມັນຊິໄປເປັນບ້າຢູ່ທາງໃດດຽວນີ້. ນັ້ນແຫຼະ ມີຢູ່ແນວນີ້ກໍເລີຍ ໂອ້ຍ ບໍ່ແມ່ນວ່າປະສົບການທາງນີ້ເນາະ ແລ່ນເອົາດວງທຳພໍແຮງຢູ່ 5 ເມດບໍ່ ເພິ່ນພາກັນປູວະລົງພຸ້ນ ແຕ່ວ່າກໍບໍ່ແຂງຂາຫັກ ບໍ່ເຈັບບໍ່ປວດຫຍັງດອກ ມັນໄປຫູເມືອພໍດີນະ. ເດມືລອຍເອົາລະ ພະເຈົ້າຂ້ານຳມືລະ ເອົາອີກແລ້ວ ກູບາດນີ້ວ່າ ນຳບໍ່ທັນ ມັນລົງເຫວກ່ອນ ເຫວໃຄແນ່ ມັນບໍ່ເລິກດອກ ຫວ່າງ 5 ເມດນີ້ແຫຼະ ຕູບລົງພຸ້ນ. ເຫຼືອກະແຍງຜູ້ໃດພໍດີ ໂອ້ຍ ເປັນແນວໃດຊັ້ນນະ ຜົມເອົາດວງທຳຊັ້ນ ແມ່ງບາດນີ້ ຂຶ້ນກົກໄມ້ກໍຂຶ້ນ ເມືອງການ ຂຶ້ນກົກໄມ້ກໍຂຶ້ນ ຕົກເຫວກໍຕົກ ແຕ່ວ່າບໍ່ເປັນຫຍັງ ອົງຊານຮັກສາໄວ້ຢູ່ດອກ. ໂອ້ຍ ຫຼາຍໝ່ອງຢູ່ເດ້ ຈື່ບໍ່ໄດ້ດອກ ບໍ່ຄ່ອຍຈຳອີ່ຫຍັງປານໃດ. ແຕ່ສ່ວນມາກກໍຢູ່ແຖວສະກົນນັ້ນແຫຼະ ບໍ່ໄປໄກດອກ ຢູ່ໃນພູພານ ສ່ວນມາກ ອັນອື່ນໆກໍໄປຢູ່ ສ່ວນໜ້ອຍ ໄປຢູ່ດອກ ໄປກັບໝູ່ກໍໄປ ແຕ່ວ່າລຳຄານໝູ່ວ່າ ໂອ້ຍ ມັນມາຫ່ວງກັງວົນອີ່ຫຍັງ ຢ້ານນັ້ນນີ້ ດຽວກໍຕາຍມານີ້ກໍວ່າກູຂ້າອີກ ໜີແມ່ງຜູ້ດຽວເລີຍ ບໍ່ສົນໃຜເລີຍ ກໍມີຈັ່ງຊີ້ເດ້ບາດ ສະບາຍຄືຫຍັງນີ້ ບໍ່ໄດ້ຫ່ວງກັງວົນໃຜເລີຍ ຈົນເຈົ້າຂອງກໍໂສຕາຍເຈົ້າຂອງເອງເລີຍນີ້ ນີ້ແຫຼະຈັ່ງຊີ້ ເລີຍຈຶ່ງເວົ້າໃຫ້ຟັງ ເວົ້າປະສົບການໃຫ້ຟັງ ແນວນີ້ຄວນຖືເອົາຫຼືບໍ່ຖືເອົາ. ແບບຜູ້ໃດມາເຈີແບບທີ່ເວົ້າມາແລ້ວ ໂອ້ ເພິ່ນຜ່ານດ້ວຍກັນ ບໍ່ນຳເຂົ້າມາຄິດເນາະ ກໍຄິດເອົາຕົວເຈົ້າຂອງກໍດີ. ໂອ້ຍ ຢູ່ນີ້ປະຕິບັດສະບາຍຢູ່ແລ້ວ ແຕ່ລະຄົນນີ້ ບໍ່ຍາກບໍ່ລຳບາກ ອາຫານການຢູ່ການກິນ ມີແຕ່ປະຕິບັດເອົາໂລດ ບໍ່ມີຄວາມລຳບາກອີ່ຫຍັງ. ຢ້ານແຕ່ກິນຫຼາຍໂພດຈົນປ່ວຍຢູ່ພຸ້ນລະ. ກິນໃຫ້ຕາຍກໍຕາຍ ກິນໃຫ້ປ່ວຍກໍປ່ວຍເດ້ເນາະ. ພວກໃດກິນຫຼາຍນັ້ນນະ ມັນເປັນລັງຂອງໂລກແລ້ວ ຮູ້ຈັກບໍ່? ຄົນກິນອາຫານໜ້ອຍ ມັນບໍ່ຄ່ອຍປ່ວຍຄ່ອຍເຈັບອີ່ຫຍັງດອກ ບໍ່ຄ່ອຍມີອາພາດ. ນັ້ນແຫຼະ ບາດນີ້ຄຳວ່າເດີນຈົງກົມ ເດີນຈົງກົມຂອງເຮົານະ ເດີນຊົງຊານນີ້ແຫຼະ ລົມນີ້ກັບອຸນາໂລມ ບາງທີລົມກໍຫາຍໄປ ເຮົາກໍຢູ່ກັບອຸນາໂລມເລີຍ ຂຶ້ນຫົວກໍຮູ້ວ່າຂຶ້ນ ລົງໜ້າອົກເຮົາກໍຮູ້ວ່າລົງ ເດີນໄປ ບໍ່ໄດ້ຄິດເຖິງຈຸດໝາຍ ຈຸດໝາຍເດ້. ໂອ້ ນີ້ກູຊິໄປຖ້ຳພະ ໄປດົງບັ້ງໄຟຈັ່ງຊີ້ ກໍບໍ່ແມ່ນວ່າຊິໄປຄິດເຖິງຈຸດໝາຍວ່າຊິໄປດົງບັ້ງໄຟ ຊິໄປຖ້ຳພະ ຫຼືຊິໄປ ບໍ່ໄດ້ຄິດເດ້ ມັນຢູ່ຂອງມັນ ຕັ້ງໄວ້ນິດໜ້ອຍແລ້ວ ຊິໄປທາງນີ້ແລ້ວ ຕອນນີ້ແລ້ວ ລືມແລ້ວ ບັດນີ້ປ່ອຍແລ້ວ ເຫຼືອຕັ້ງແຕ່ອຸນາໂລມນີ້ໄປເລີຍ ຍ່າງກົ້ມໄປ ກໍແລ້ວເບິ່ງ ຕົງໃດເປັນຕາຫຼຽວເບິ່ງພື້ນກໍຫຼຽວເບິ່ງ ຕົງໃດເປັນຕາໄດ້ລອດກໍຫຼຽວເບິ່ງກ່ອນ ຫຼຽວເບິ່ງໄດ້ລອດ ໄດ້ຫຼຽວເບິ່ງພື້ນ ບໍ່ຢາກໃຫ້ມັນໄປຢຽບມົດຢຽບແມງ. ທີ່ຫຼຽວເບິ່ງງ່າໄມ້ມັນອຶມຄຶມ ກໍເບິ່ງວ່າມີງູມີຫຍັງບໍ່ ແຕ່ກາງຄືນກໍຍ່າງຫ່າງຕົ້ນໄມ້ ຢ້ານງູມັນນອນນຳງ່າໄມ້ ຈັກບໍ່ລະ? ມັນຮູ້ຢູ່ດອກ ໃນສັນຍາມັນຮູ້ຢູ່ດອກ. ຍ່າງຫ່າງຕົ້ນໄມ້ ບໍ່ໄດ້ໃຊ້ໄຟເດ້ ບໍ່ໄດ້ມີອີ່ຫຍັງ ອັນ ເຂົາເອີ້ນອີ່ຫຍັງ ອັນໂຊລາເຊວຄືຊຸມື້ນີ້ ດຽວນີ້ ໂອ້ຍ ແຕ່ງໃຫ້ຄັກຄືຫຍັງ ຢ້ານເຂົາບໍ່ໄດ້ ໂຊລາເຊວແຕ່ງໃຫ້ ທຳມະດາວ່າ ແຕ່ກີ້ເຮົາຊິມີຫ່າ ມີຫຍັງເດ້ ໂຕເປົ່າເບິດ. ນ້ຳເນີມກໍຂວດໜຶ່ງຕໍ່ອາທິດ ຂວດດຽວໜຶ່ງເດີ. ນີ້ນາ ນ້ຳເຂົາກິນຢູ່ຊຸມື້ນີ້ແຫຼະ ມັນພໍລິດຢູ່ຫັ້ນ ມັນບໍ່ພໍເດ້ນະ ຈິບເອົາໜຶ່ງເດ້. ແລ້ວເວລາມັນກະຫາຍມາກໆ ແຍ້ມປາກໜ້ອຍໆ ສູດລົມເຂົ້າເລິກ ແລ້ວກໍພໍສູດລົມເຂົ້າເລິກ ກໍມັນຍັງຊຸ່ມຊື່ນຂຶ້ນມາເອງດອກ. ມັນກໍເປັນນ້ຳຂຶ້ນມາເອງ ແຕ່ວ່າບໍ່ຄ່ອຍສົນໃຈເລື່ອງກິນປານໃດດອກ. ນັ້ນແຫຼະ ມັນຂະໜາດນັ້ນ ມັນຕ້ອງ ຄຳວ່າສັກກາຍະທິດຖິອີ່ຫຍັງຕ່າງໆ ຢ່າເພິ່ງໄປເວົ້າຮອດພຸ້ນ. ຄືວ່າລະວ່າຄົນສຶກສາ ຄົນຮຽນຢູ່ ຄົນສຶກສາຢູ່ ກໍເລີຍຄາດຄະເນວ່າ ພະໂສດາບັນຈະຕ້ອງຕັດສັກກາຍະທິດຖິ ຖ້າຕັດສັກກາຍະທິດຖິຈິງໆ ອະນາຄາມີເລີຍ. ອັນນີ້ບໍ່ແມ່ນ ແຄ່ວ່າເຮົາຍອມຮັບຄວາມຕາຍຊື່ໆ ເລື່ອງເວົ້າເລື່ອງຂອງໂສດາບັນທຳມະດານີ້ ເວົ້າເລື່ອງທຳມະ ເວົ້າເລື່ອງເບື້ອງຕົ້ນກ່ອນ ແຄ່ວ່າຍອມຮັບຄວາມຕາຍ ບໍ່ຕາຍມື້ນີ້ກໍຕາຍມື້ອື່ນ ປ່ວຍກໍຕາຍ ບໍ່ປ່ວຍກໍຕາຍ ຂ້າກໍຕາຍ ບໍ່ຂ້າກໍຕາຍ ເກີດພົບໃດຊາດໃດກໍຕ້ອງຕາຍຢູ່ແລ້ວ ແລ້ວມຶງຊິມາອາໄລອາວອນຫຍັງກັບຄວາມຕາຍແທ້ນີ້ແໝ. ສົງຄາມກໍຕາຍ ບໍ່ສົງຄາມກໍຕາຍ ມັນສອນເຈົ້າຂອງແບບນັ້ນ. ນັ້ນແຫຼະ ຄືມັນຕ້ອງຕັດຕາຍ ຍອມຮັບຄວາມຕາຍຊື່ໆນີ້ແຫຼະ ຍອມຮັບແບບບໍ່ມີຂໍ້ຖົກຖຽງ ບໍ່ມີຄວາມສົງໄສໃນຄວາມຕາຍໜ້ອຍໜຶ່ງກໍບໍ່ມີ ຍອມຮັບ ນີ້ ບໍ່ໄດ້ກັງວົນກັບເລື່ອງໃດເລີຍນີ້ ເພາະວ່າມັນລົງຕາຍແລ້ວ ຈັ່ງຊີ້ນະ. ນັ້ນແຫຼະ ໂສດາບັນ ເພິ່ນຊິເວົ້າເລື່ອງໂສດາບັນ ກໍເຂົາເຈົ້າແຄ່ຍອມຮັບຄວາມຕາຍຕາມຄວາມເປັນຈິງ ເນຍ ບໍ່ມີຂໍ້ໜີໄປໃສ ມັນກໍບໍ່ພົ້ນຢູ່ແລ້ວ. ຄົນເຮົານີ້ຕາຍບໍ່ໄດ້ເລືອກໄວເດ້ ບໍ່ໄດ້ກ່ຽວກັບເດັກນ້ອຍ ຫຼື ຜູ້ໃຫຍ່ຜູ້ເຖົ້າ ເກີດກ່ອນຕາຍກ່ອນບໍ່ແມ່ນເດ້ ເກີດທີຫຼັງຕາຍກ່ອນກໍມີເຍອະແຍະ. ເນຍ ມັນລົງແບບບໍ່ມີຂໍ້ທີ່ໜີໄດ້ນະ ນີ້ເອີ້ນວ່າຍອມຮັບຄວາມຕາຍ ບໍ່ສົງໄສເລື່ອງຂອງທຳ ບໍ່ສົງໄສເລື່ອງຂອງກຳ ເອົາທຳເປັນໃຫຍ່ເດ້. ນີ້ ແຕ່ວ່າຄຳວ່າທຳຕ້ອງມາແປອີກ ບໍ່ສົງໄສເລື່ອງຂອງກຳ ບໍ່ສົງໄສຄຳສອນພະພຸດທະເຈົ້າ ບໍ່ສົງໄສ ສັດໂລກເປັນໄປຕາມກຳໝັ້ນ ແຕ່ວ່ານີ້ຄືເຮົາເອົາທຳເປັນໃຫຍ່ເລີຍນີ້ ມັນບໍ່ມີຄວາມສົງໄສຢູ່ແລ້ວ. ຄືບໍ່ມີຄວາມສົງໄສ ບໍ່ມີວິຈິກິດສາ ສີລະວັດຖຸປະລາມາດ ບໍ່ແມ່ນລູບຄຳສິນ ສາບສວຍສິນ ບໍລິສຸດໝັ້ງ ບໍ່ບໍລິສຸດໝັ້ງເດ້ ຄຳແປຂອງມັນແທ້ໆ ແຕ່ວ່າຊັ້ນ. ອັນນີ້ຄວາມຄິດຂອງເຮົາເອງບໍ່ມີ ໃນການທີ່ທຳລາຍບຽດບຽນໃຫ້ຜູ້ໃດເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ມັນບໍ່ມີ ມັນບໍ່ຄິດເສຍເລີຍ. ແລ້ວຄວາມລະມັດລະວັງມັນກໍເປັນຂອງມັນເອງໂດຍທຳມະຊາດ ເປັນສັນຍາຂອງມັນໂດຍທຳມະຊາດ ຫາກບໍ່ແມ່ນສັນຍາແບບບໍ່ລືມ ມັນເປັນທຳມະຊາດຊະໄປ. ແລະ ຈຶ່ງບອກວ່າເວລາເຮົາຍ່າງ ໝ່ອງໃດຄວນກົ້ມກໍກົ້ມ ໝ່ອງໃດຄວນເງີຍກໍເງີຍ ຢ້ານໄປຢຽບສັດ ມັນເປັນເອງຂອງມັນ ມັນບໍ່ໄດ້ຄິດປານນັ້ນດອກ ມັນຊິເປັນເອງຂອງມັນເລີຍ. ເຢັງຂາໄປພຸ້ນໄປພີ້ ແລ້ວຄວາມລະມັດລະວັງຕົວໂດຍສັນຊາດຕະຍານຂອງມັນ ສັນຍາຂອງມັນເອງ. ເວລາຍ່າງກາງຄືນ ກໍບໍ່ຍ່າງເຂົ້າໄປໃກ້ງ່າໄມ້ເດ້ ບໍ່ໄດ້ໄປບູຫົວຄາກເດ້ ຢ້ານງູມັນຊິກັດ ແນ່ ກໍຕ້ອງລະມັດລະວັງຕົງນີ້ນຳ. ມັນເປັນຂອງມັນເອງ ບໍ່ໄດ້ກ່ຽວກັບກາງຄືນກາງວັນເດ້ ບາດມັນຊິໄປແລ້ວ ມັນໄປຂອງມັນເອງເດ້. ບາດມັນຊິຂຶ້ນພູຜາ ມັນກໍປີນຂອງມັນເອງເລີຍເດ້. ສຳພາລະເຮົາບໍ່ມີມາກດອກ ບໍ່ໄດ້ອີລຸມຕຸມຍາມກະສອບ ບໍ່ໄດ້ຍ່າງນຳທາງນຳເດີ ບໍ່ໄດ້ສົນໃຜເດ້ ໄປເລີຍ ຊິໄດ້ສະແຕັກໝ່ອງໃດ ບໍ່ໄດ້ສະແຕັກໝ່ອງໃດ ບໍ່ໄດ້ຫ່ວງເດ້. ແຕ່ວ່າບິນທະບາດ ບິນທະບາດເປັນວັດ ເປັນຂໍ້ວັດປະຕິບັດນັ້ນນະ ຈັກໃຜຊິໃສ່ບໍ່ໃສ່ກະຊ່າງ ແຈ້ງເຫັນລາຍມືແລ້ວເວີຍ ກູກໍໄປຕາມຂອງມັນເອງນັ້ນແຫຼະ. ກະໃນປະມານໂດຍກິໂລໜຶ່ງ ໄປເຖິງເວລາກັບກໍກັບມາ. ກໍມີຄົນໃສ່ຢູ່ເດ້ລະ ຊາວບ້ານເຂົາກໍໃສ່ຢູ່ແມ. ບາງຄົນກໍໃສ່ລວກໜໍ່ໄມ້ກັບແຈ່ວໃຫ້ຢູ່ແມ. ຈັ່ງຊັ້ນລະ ມັນກໍມີມາແປກໆ ຈັ່ງຊັ້ນເດ້. ມັນມາຄິດເອົາທີຫຼັງພີ້ດອກວ່າ ໃຜຊິໄປໃສ່ໃຫ້ມຶງ 70-80 ກິໂລ 100 ກິໂລ ຢູ່ໃນກາງພູກາງເຂົາປານນັ້ນ. ແຕ່ວ່າກໍເຫັນຊາວບ້ານທຳມະດາເຮົານີ້ແຫຼະ ໃສ່ກໍໃສ່ຊຸດທຳມະດາ ບໍ່ໄດ້ໃສ່ຊະດາດອກ ບໍ່ໄດ້ຫຼຽມຍຸບໆມາດອກ ບໍ່ໄດ້ໃສ່ຊະດາ ບໍ່ໄດ້ໃສ່ເກີບງອນໆ ຄືເຮົາຈິນຕະນາການເອົາດອກ. ຄົນທຳມະດາ ບາງຄົນກໍໃສ່ກາງເກງຂາສັ້ນ ຄົນໄວກາງຄົນ 60 ຈັ່ງຊີ້ ໃສ່ກາງເກງຂາສັ້ນ ອັນນີ້ມາເດ້ ກໍໃສ່ທຳມະດານີ້ແຫຼະ ໃສ່ຜູ້ໜຶ່ງ ໃສ່ຜູ້ສອງໄປ ກິນກໍກິນ ກິນໄປກໍແລ້ວໄປ ລ້າງບາດໄປທຳມະດາ ຄືບໍ່ມີຫຍັງນີ້. ເຂົາຊິຊັກຈູງຊັກຊວນເຂົ້າໄປຕາມຖ້ຳຕາມຜາ ເບິ່ງນັ້ນເບິ່ງນີ້ ກໍໄປຢູ່ ຫັ່ງບໍ່ຢາກໄດ້ ໄປ ເປັນຫຍັງຊິບໍ່ໄປ? ໄປເຂົາກໍພາເຂົ້າໄປເບິ່ງນັ້ນເບິ່ງນີ້ ເອົາ ທອງກໍທອງອີ່ຫຼີ ກໍເຫັນອີ່ຫຼີເດ້. ທອງບໍ່ງາມດອກ ຄຸລຸກຄຸລູຢູ່ຄືໂປ້ມືເຮົານີ້ ຊອບໂປຣຕີນນີ້ກໍມີ. ແລ້ວກໍຖາມວ່າຢາກໄດ້ບໍ່? ບໍ່ ແລ້ວກໍແລ້ວໄປ. ບາດນີ້ກໍຄືເອົາທີ່ງາມຂຶ້ນ ງາມຂຶ້ນ ລໍ້ເຂົ້າ ລໍ້ເຂົ້າເດ້ ແນວນີ້ ແຕ່ວ່າເຮົາບໍ່ສົນໃຈ. ບໍ່ສົນໃຈ. ບາດເຮົາຢາກກັບຄືນໄປ ມັນບໍ່ມີເດ້ ຖ້ຳນັ້ນ ຮູ້ຈັກບໍ່ລະ? ມັນກໍເປັນທຳມະດາ ເປັນໂຂດຫີນ ເປັນຕົ້ນໄມ້ ຕົ້ນດອກ ດອກລັກ ໄປທຳມະດານີ້ນະ. ຈັ່ງຊັ້ນແຫຼະ ບໍ່ມີເດ້ໝ່ອງບາດ ບາດເຮົາສົມມຸດວ່າເບິ່ງຄືນໄປເບິ່ງອີກກະນາ ບໍ່ມີ ຖ້ຳອັນນັ້ນ ທາງເຂົ້າບ້ານ ບ້ານນັ້ນ ໝູ່ບ້ານນັ້ນໆ ບໍ່ມີ. ແລ້ວຈັ່ງຊັ້ນແຫຼະ ເລີຍບໍ່ສົນໃຈ. ຫຼາຍຢ່າງໂພດດອກທີ່ວ່າມາ. ເພິ່ນວ່າເຂົ້າໄປໃນບ້ານກໍເປັນບ້ານຄົນດີໆນີ້ແຫຼະ. ນັ້ນແຫຼ້ວ ບ້ານຄົນຫຍັງຊິໄປຢູ່ກາງພູກາງປ່ານັ້ນ ລັກສະນະນັ້ນ ແຖມຊ້ຳເປັນບ້ານບໍ່ໄດ້ມີໄຟຟ້າອີກ ບໍ່ມີລົດຈັກຄັນພ້ອມ ກໍຄືທຳມະດານີ້ແຫຼະ. ຄືຄົນຊາວໄຮ່ຊາວນາ ຖາມກໍຖາມ ລັດຖະບານເຂົາບໍ່ມາສົນໃຈດອກ ເຂົາກໍເວົ້າໄປເລື່ອງຈັ່ງຊີ້ໜຶ່ງເດ້ລະ. ເອົ້າ ບໍ່ທັນມີໄຟຟ້າເຂົ້າຢູ່ ເຮົາບໍ່ຮູ້ຈັກເດ້ວ່າມັນເປັນເມືອງຫຍັງ ເປັນອີ່ຫຍັງກັນແນ່ ກໍຖາມຄືຄົນທຳມະດານີ້ແຫຼະ. ແຕ່ມີງົວ ມີຄວາຍ ມີໝາ ມີເປັດ ມີໄກ່ ມີເດັກ ເດັກນ້ອຍ ຜູ້ເຖົ້າ ຜູ້ແກ່ ທຳມະດາ ທຳມະດາ ຄືບ້ານໂບລານແຕ່ກີ້ນີ້. ແຕ່ວ່າມາແປກວ່າມັນຄືມີແຕ່ໄພຫຍ້າມຸງເອົາ ກັບພວກໃບຕອງ ຝາຂຽບຕອງແອ້ມເຮືອນຈັ່ງຊີ້ນະ. ກໍລ້ຽງເປັດລ້ຽງໄກ່ຢູ່ເດ້ລະ ຍັງບໍ່ເຫັນລົງສີ. ກໍທຳມະດານີ້ແຫຼະ ອັນນີ້ເວົ້າໃຫ້ຟັງທີຫຼັງ ແຕ່ວ່າຕອນນັ້ນບໍ່ໄດ້ຄິດຫຍັງດອກ ວ່າຊິເປັນເມືອງລັບແລ ຊິເປັນຜີບັງບົດ ຫຼືມັນຊິເປັນລຸກຂະພູມມະ ໝູ່ນີ້ກໍບໍ່ໄດ້ສົນໃຈ ກໍເປັນທຳມະດາ ກໍເຂົາຊວນໄປກໍໄປ. ບາງທີກໍເລື່ອຍໄມ້ຢູ່ ເລື່ອຍໄມ້ກໍດຶງເອົາຈັ່ງຊີ້ເດ້ ຈັກບໍ່ລະ ບໍ່ແມ່ນເລື່ອຍເຄື່ອງຄືຊຸມື້ນີ້ເດີ. ເລື່ອຍໄມ້ເກົ່າໆນະ ສອງຄົນນະ ດຶງຈັ່ງຊີ້ ເຮົາກໍເລື່ອຍເປັນຢູ່. ຈັ່ງຊັ້ນແຫຼະ ກໍທຳມະດາ ເຮົາບໍ່ໄດ້ສົນໃຈຫຍັງ ນີ້ກໍມີແນວນັ້ນແຫຼະ. ນັ້ນແຫຼະ ຈັ່ງວ່າຢ່າໄປສົນໃຈນິມິດຕ່າງໆ ນີ້ມັນເລີຍລາມມາຈັ່ງຊີ້ຊ້ຳ. ມັນເລີຍລາມອອກມານອກເລື່ອງ ນອກນິມິດ ນອກຄວາມຮູ້ຄວາມເຫັນພາຍໃນ. ນັ້ນແຫຼະ ເຫັນຫຍັງກໍຊ່າງ ບາດນີ້ໃຫ້ທຳຄວາມຮູ້ສຶກໂຕ. ເຮົາກໍເຄີຍເປັນມາກ່ອນເບິດນັ້ນແຫຼະ ອັນເລື່ອງວ່າເຫັນແບບບໍ່ຮູ້ສຶກໂຕ ເພີດເພີນ ເພີດເພີນໄປນຳຈິນຕະນາການໂຕນັ້ນເບິດໂລດ. ວ່າຊັ້ນຊິວ່າ ຈັກຊິຈິງຫຼືບໍ່ຈິງ ພຽງແຕ່ເວົ້າໃຫ້ຟັງວ່າເຮົາບໍ່ຮູ້ສຶກໂຕເລີຍ ໃນຕອນທີ່ເຮົາໄປຮູ້ໄປເຫັນບາງ ແຕ່ເກົ່າກ່ອນພຸ້ນ ທີ່ຫຼວງປູ່ໝັ້ນຕີສາກ່ອນ ຈັ່ງຮູ້ເມື່ອໂຕ ເປັນອາທິດຈັ່ງເຂົ້າໃຈຄຳວ່າຮູ້ສຶກຕົວ ມັນຈັ່ງຫາຍເດ້ ອັນຄວາມເຈັບຄວາມແສບອັນນັ້ນ ພີ້ຕາກົກຫູ ຕາຫູແດງເບິດເລີຍ ລົງຂ້າງແອວພີ້ ເຈັບອີ່ຫຼີເດ້ ແຕ່ວ່າຝັນກໍເລີຍ ບັດນີ້ຖ້າວ່າຮອຍແດງກໍຮອຍແດງອີ່ຫຼີ ກະຈົກນ້ອຍໆດອກ ທີ່ເຂົາໃສ່ແປ້ນພັບຕະກີ້ ງັດອັນຝາມັນອອກ ເອົາແຕ່ແວ່ນກະຈົກມັນນີ້ນະ ແວ່ນກະຈົກ ແປ້ນພັບນັ້ນນະ ເຂົານີ້ນະ ທີ່ເຂົາມີອີ່ຫຍັງລະເຊັດ ແຕ່ວ່າເຮົາເອົາແຕ່ກະຈົກມັນ ໄວ້ແຕ່ແຍງກົ້ນຫົວ ກົ້ນໜວດ ຊັ້ນລະ ເອົາມາແຍງເບິ່ງຈັ່ງຊີ້ ແມ່ນອີ່ຫຼີແມ່ ແດງຈຶ່ງເຄິ່ງຢູ່ ຈັ່ງຊັ້ນແຫຼະ ຈົນທຳຄວາມເຂົ້າໃຈວ່າຕ້ອງຮູ້ສຶກໂຕພຸ້ນລະ ມັນຈັ່ງຫາຍ ຫາຍກໍຫາຍເອົາເອງ ນັ້ນແຫຼະ ຈັ່ງນຳສິ່ງເຫຼົ່ານີ້ມາເວົ້າໃຫ້ຟັງ ຈັ່ງວ່າ ອໍ ກໍເລີຍມາຄິດຄົ້ນວ່າເຮົາຕ້ອງຝຶກແບບມືນຕາ ເອົາແບບມືນຕາ ແຕ່ກີ້ຫຼັບຕາ ມືນຕາຕອນເດີນຈົງກົມກັບຢືນ ສ່ວນມາກວ່າແຕ່ນັ່ງນີ້ຫຼັບຕາປັບ ນອນກໍຫຼັບຕາປັບໂລດ ນອນກໍແມ່ນນອນມັນກຶ່ງເດິງ ນອນເປດເດ້ ບໍ່ແມ່ນເປດໄສຍາເດ້ ແມ່ນຕາສິນເດ້ ການນອນສີ່ຢ່າງນີ້ແຫຼະ ສີຫະໄສຍາ ນອນແບບລາຊະສີ ນອນແຂ້ງຂ້າງ ນອນແຂ້ງຂ້າງເຄິ່ງໂຕ ຊັ້ນແຫຼະ ເປດໄສຍາ ກາມໂພຄີໄສຍາ ຈັກບໍ່ລະ ຈັກບໍ່ຮູ້ແລ້ວ ກາມໂພຄີໄສຍາ ນອນຄິດຮອດຜູ້ສາວຜູ້ບ່າວ ຈັກບໍ່ລະ ຕ້ອງຖາມຕາສິນນັ້ນເນາະ ຕາສິນ ນອນບໍ່ຮູ້ສຶກໂຕອີ່ຫຍັງ ບັດນີ້ເລີ່ມຮູ້ຈັກແລ້ວ ເອີ້ນວ່ານຳວ່າໃຫ້ພວກທຸກຄົນຝຶກແບບມືນຕາເອົາເດີ ເຮົາຊິຊິນກັບການມືນຕານີ້ ລົມຫາຍໃຈນີ້ກັບຈຸດອຸນາໂລມເກີດຂຶ້ນ ຕາເຮົາກໍເຫັນຄົນຍ່າງໄປຄຸຍກັນເລື່ອງນັ້ນເລື່ອງນີ້ ເປ່ງໆ ປັງໆ ຍ່າງເຂົ້າໄປນຳຕະຫຼາດ ເຮົາໄປບິນທະບາດ ກໍໄປທຽບເອົາເຈົ້າຂອງເອງ ແລ້ວໃຜກໍດີເນາະ ບໍ່ແມ່ນກໍຊິໄປບິນທະບາດຄືເຮົາ ນີ້ເຂົາເຮັດອາຫານໃນຄົວນີ້ກໍໄດ້ກິນກັບເຂົາເວົ້າກັນນະ ເລື່ອງນັ້ນເລື່ອງນີ້ ກິນກໍໄດ້ຄືກັນ ແຕ່ວ່າເຮົາບໍ່ນຳເຂົ້າມາຄິດ ເຮົາເອົາໂຕລົມຫາຍໃຈນີ້ກັບອຸນາໂລມນີ້ມາເປັນໂຕຄວາມຮູ້ສຶກໂຕຂອງຕົວເອງ ຈິດບໍ່ຄິດບໍ່ນຶກແນ່ ຄວາມຮູ້ສຶກຄືຄວາມພໍໃຈບໍ່ພໍໃຈເກີດຂຶ້ນບໍ່ໄດ້ ພົບມັນກໍເກີດບໍ່ໄດ້ ມັນກໍເຮັດຢູ່ແຄ່ນີ້ໜຶ່ງນັ້ນແຫຼະ ແຕ່ວ່າເລີຍເອີ້ນວ່າເຫັນຊື່ໆໄດ້ບໍ່ ໂດຍບໍ່ຕ້ອງຄິດ ບໍ່ຕ້ອງນຶກຫຍັງ ໄດ້ຍິນຊື່ໆໄດ້ບໍ່ ໄດ້ກິ່ນຊື່ໆໄດ້ບໍ່ ເອີ້ນເພິ່ນວ່າສັກແຕ່ວ່າ ສັກແຕ່ວ່ານັ້ນນະ ເຫັນຊື່ໆ ບໍ່ຕ້ອງນຳເຂົ້າມາຄິດນຶກ ໄດ້ຍິນຊື່ໆ ໄດ້ກິ່ນຊື່ໆ ຢູ່ໃນຄົວມັນມີເບິດທຸກຢ່າງນັ້ນແຫຼະ ມີຮອດຫີມະໃນຄົວນີ້ ຢູ່ສາວໆຕາດເຄັ່ງໃນຄົວຂອງເຮົາ ມີແຕ່ຮັງເຜິ້ງຮັງດອກວ່າຫີມະຈັ່ງຊັ້ນລະ ເພິ່ນພາກັນແອບເອິບຫຍັງຢູ່ແລ້ວ ຫຼືເບິ່ງອີກເດີ ປວດຕາ ບໍ່ເປັນຕາເບິ່ງດອກ ມັນຄືໜາມແທງ ແຕ່ລະອີກໍເລີຍ ຈັ່ງຊັ້ນແລ້ວເນາະ ຄືວ່າເອົາສາວລົມມາໃສ່ນຳແດ່ບຸແລ້ວ ເອົາສາວລົມໄປເຮັດແດ່ເດີ ແລ້ວກໍອີຊິງວິງແດ່ນະ ຈວງແດ່ນະ ອີອັນ ອີຫຍັງນີ້ລະ ສາຍາມັນຫຍັງແດ່ລະ ລືມໄປແລ້ວລະ ເພິ່ນພາກັນເຮັດອີເປດຈັ່ງຊີ້ ມີຢູ່ນະ ມີຢູ່ເວົ້າອີເປດ ນັ້ນແຫຼະ ພວກນີ້ແຫຼະ ພວກນີ້ມ້າ ແຕ່ມ້າເຖົ້າ ພວກທາງເຜິ້ງມີຂາຍຢູ່ນັ້ນລະ ເຫັນແລ້ວກໍກຸຍເນາະ ຕາສິນ ເຈົ້າເຫັນຢູ່ວ່າເຂົາເຮັດ ຫົວຕົວເຮົາ ໂອ້ຍເນາະ ແຕ່ວ່າກໍໄດ້ຮຽນຮູ້ອາຊາກອະສຸພະຄືກັນ ມັນຢາກຫົວຊື່ໆດອກ ຈັ່ງວ່າຢາກໃຫ້ທຸກຄົນຝຶກແບບມືນຕາ ນີ້ຄືເນັ້ນເອົາເລີຍເດ້ນີ້ ພວກເນັ້ນປະສົບການແຕ່ລະຄົນທີ່ມັນເປັນ ບໍ່ໃຫ້ເຊື່ອນິມິດ ນິມິດຮູບ ນິມິດເລື່ອງລາວຕ່າງໆນັ້ນແຫຼະ. ແຕ່ຊິວ່າຮູບ ຮູບ ຮູບຫຼາຍກໍບໍ່ເຂົ້າໃຈ. ນິມິດເຫັນເລື່ອງລາວຕ່າງໆໃນການສະແດງອັນເກີດຂຶ້ນ ເໝືອນກັບເຮົາດູໜັງ ຫຼືເປັນໂຕເຮົາເອງສະແດງໃນຫັ້ນກໍຊ່າງ ຢ່າໄປສົນໃຈນຳ ກໍມາຄິດເລື່ອງລາວຕ່າງໆ ກິ່ນຕ່າງໆ ສຽງຕ່າງໆ ໄດ້ຍິນກໍໄດ້ຍິນຈິງ ຈິງກໍຈິງເຈົ້າຂອງ ແຕ່ວ່າເລື່ອງມັນບໍ່ຈິງດອກ. ໄດ້ຍິນອີ່ຫຼີຢູ່ ຈິງໆຢູ່ ແຕ່ວ່າບໍ່ໃຫ້ໄປເຊື່ອມັນ. ຈຶ່ງບອກວ່າມັນບໍ່ຈິງດອກ ເພາະວ່າມັນບໍ່ໄດ້ເກີດຂຶ້ນແຕ່ເລື່ອງດຽວ ເວົ້າເລື່ອງດຽວ. ໄປເຊື່ອເດ້ ອັນນັ້ນນະ ນິມິດໃຫ້ໄປທຸດົງມັນກໍມີ. ນັ້ນແຫຼະ ແລ້ວຈັ່ງວ່າຫຼາຍໆຢ່າງທີ່ທຸກຄົນສຶກສາມາແລ້ວ ມີແຕ່ຢາກໄປຕາມອຳເພີໃຈເຈົ້າຂອງທີ່ຍຶດໝັ້ນຖືໝັ້ນ ຈັກບໍ່ ມັນຍຶດເດ້ນັ້ນນະ ຍຶດວ່າຕ້ອງ ຖ້າກູບວດມາແລ້ວ ກູຊິເຮັດຈັ່ງຊັ້ນ ກູຊິໄປຈັ່ງຊີ້ເດ້. ແຕ່ວ່າບໍ່ເບິ່ງພື້ນຖານ ພື້ນຖານເຮົາຕ້ອງສຶກສາພະວິໄນ ວ່າອັນໃດຄວນ ຫຼືອັນໃດຄວນ ອັນໃດເໝາະສົມ ຫຼືເໝາະສົມ ເຮົາຕ້ອງຮຽນຮູ້ຕົວນີ້ໄປນຳ ເພາະວິໄນເປັນເຄື່ອງຮັກສານັກບວດ ເພື່ອບໍ່ໃຫ້ມັນຜິດພາດ. ມັນບໍ່ແມ່ນແຄ່ນີ້ເດ້ ມັນຮັກສາຄຳສອນພຸດທະເຈົ້າທີ່ກວ້າງໄກຍິ່ງກວ່ານີ້ເດີ ການທຳຕາມພະວິໄນນະ. ເຮັດໃຫ້ເກີດຄວາມລະບຽບສວຍງາມ ແລະ ລຽບຮ້ອຍ ເຮັດໃຫ້ອ່ອນນ້ອມຖ່ອມຕົນ ເຮັດໃຫ້ສຳລວມລະວັງໃນຕົນທັງເບິດເດ້. ມັນກວ້າງກວ່ານີ້ເດ້. ບໍ່ແມ່ນແຕ່ຊິຮັກສາແຕ່ຕົນ ມັນຮັກສາທັງເບິດ ໂດຍພຸດທຳສົງພ້ອມພຸ້ນເດ້. ຖ້າເຮົາເຮັດຕາມພະວິໄນໄດ້ ຈັກວ່າລະ ເພາະວ່າເຮົາບໍ່ທັນຮູ້ຈັກວ່າອັນໃດຄວນ ຫຼືບໍ່ຄວນ. ຖ້າມີໃຈອອກໄປຈັ່ງຊັ້ນ ຢ່າຫວັງວ່າເຈົ້າຂອງຊິບັນລຸອີ່ຫຍັງ ມັນບໍ່ໄດ້ບັນລຸເດ້ນັ້ນນະ. ນັ້ນນະ ມັນໄປຍຶດໝັ້ນຖືໝັ້ນໃນອັນໃດອັນໜຶ່ງທີ່ເຈົ້າຂອງໄປຕັ້ງເອົາໄວ້ ເຮັດໄປຕາມອຸປາທານໄວ້ເດ້ນັ້ນນະ ເຮັດໄປຕາມອາລົມຄືເກົ່າເດ້ນັ້ນ ເຮັດໄປຕາມທິດຖິເດ້ນັ້ນ ເຮັດໄປຕາມມານະ ແລະ ທິດຖິເດ້ນັ້ນນະ. ມານະຄືໃຈ ທິດຖິຄືຄວາມເຫັນທີ່ຝັງລາກລຶກເຂົ້າໄປໃນນີ້ ກູຕ້ອງເຮັດແບບນີ້ ກູຕ້ອງໄປແບບນີ້. ບາດນີ້ກໍໄປຫາຄິດເອົາຄູບາອາຈານທີ່ວ່າເພິ່ນເປັນແບບນັ້ນ ມາເຂົ້າຂ້າງເຈົ້າຂອງເດ້. ບໍ່ມີທາງເດີ ວ່າເຈົ້າຂອງລະໄດ້ ບໍ່ມີ. ວ່າເອົາອົງນັ້ນເພິ່ນກໍຍັງໄປຈັ່ງຊັ້ນ ເພິ່ນກໍຍັງເປັນຈັ່ງຊີ້ເດ້ ບໍ່ແມ່ນເດີ. ເຈົ້າຂອງຍັງຍຶດຢູ່ນັ້ນແຫຼະ. ສຶກສາອັນໃດຄວນບໍ່ຄວນສາກ່ອນ. ເຈົ້າຂອງບໍ່ທັນໄດ້ ແມ້ແຕ່ຄຳຫຍັງ ຄຳສະແດງອາບັດບໍ ຄຳສວດ ຄຳຖອນ ຄຳອະທິຖານ ໃສ່ຜົງໃສ່ຜ້າ ຄຳຕ່າງໆ ກໍຍັງບໍ່ທັນໄດ້ພາກັນທ່ອງໄດ້ຢູ່ ມີແຕ່ຢາກໄປໂລດ. ຢ່າເພິ່ງ ມັນໄດ້ເບິດສູ່ອັນສູ່ແນວສາກ່ອນຈັ່ງໄປດອກ. ໃຫ້ມັນໄດ້ສາກ່ອນ ສຶກສາເບື້ອງຕົ້ນມັນແດ່ ຢ່າໄປຍອດມັນຫຼາຍ. ນັ້ນແຫຼະ ບາງຄົນບອກເຂົ້າມາມື້ດຽວກໍພຸ້ນ ຜູ້ອ່ານເວົ້າປານອະລະຫັນວ່າຊິໄປສວດມົນຂ້າມປີພະນະ. ບາງຄົນກໍວ່າດຽວຊິໄປຖອນພົບພູມຕ່າງໆທີ່ເຄີຍເກີດມາ ວ່າເບິ່ງດູນັ້ນ ເບິດມື້ດຽວເດ້ນັ້ນ ໄປແລ້ວກໍມີ. ບໍ່ຮູ້ຈັກຄຳວ່ານິໄສ ຫຼືບໍ່ຮູ້ຈັກຄຳວ່າມັນຢູ່ເຖິງ 5 ພັນສາ ໃຫ້ມັນພົ້ນສາກ່ອນ ພົ້ນນິໄສ. ບໍ່ເຖິງຫ້າດອກ ແຕ່ເພິ່ນໃຫ້ໄປນັ້ນນະ ປີໜຶ່ງສອງປີເພິ່ນກໍໃຫ້ໄປດອກ. ເບິ່ງແລ້ວມັນເປັນຕາຢູ່ຕົວນີ້ກໍໄປ ກໍຊິໄປ ແມ່ນບໍ່ລະ? ກໍຈັ່ງຊັ້ນຕົວະ. ໄປທາງນັ້ນທາງນີ້ມາ ເຂົາເຈົ້າຖາມ ມາແຕ່ໃສ? ມາແຕ່ພຸ້ນແຕ່ພີ້. ເອົ້າ ປ່ອຍມາໄດ້ຈັ່ງໃດ? ຫາກໍໄດ້ 2 ປີ 3 ປີນີ້ ໄປຫັ້ນເດ້ບາດນີ້. ເຂົາເຈົ້າເບິ່ງແລ້ວ ເຂົາເຈົ້າວ່າມັນບໍ່ຄື ເຂົາເຈົ້າກໍຈັ່ງວ່າດອກ. ຖ້າມັນຄື ເຂົາເຈົ້າກໍບໍ່ວ່າເດ້. ເຂົາເຈົ້າກໍມີຄວາມພິຈາລະນາຂອງໃນເຂົາເຈົ້າ. ຖ້າວົກໆເວກໆ ວົກໆປາກໆ ມັນບໍ່ຄື ເຂົາເຈົ້າຈັ່ງວ່າດອກ. ນັ້ນແຫຼະ ເຮົາບໍ່ໄດ້ຢ້ານເສຍໜ້າ ເຮົາເສຍຜູ້ໄປນັ້ນແຫຼະ. ເພາະວ່າເຮົາບໍ່ມີໜ້າ ບໍ່ມີຊື່ສຽງ. ແຕ່ວ່າໂຕຜູ້ນັ້ນມັນຊິໄປບໍ່ລອດ ແລ້ວມັນຊິເກີດກາຍເປັນສະຕິວິປະລາດ ສັນຍາວິປະລິດ ສັນຍາວິປະລາດ ສະຕິວິປະລິດ ຄິດໄປທາງແປກໆແຜງໆ ເຮັດໄປທົ່ວທີບທົ່ວແດນ. ນັ້ນແຫຼ້ວ ດຽວກໍວ່າອົງນັ້ນສັ່ງໃຫ້ໄປ ອົງນີ້ສັ່ງໃຫ້ໄປ ມີເບິດເອົາໂລດ. ຢູ່ມອກໆແມກໆ ກໍຊິຄິດອອກໄປທາງນອກເຮັດຫຍັງ? ຄຳວ່າທາງນອກບໍ່ແມ່ນວ່າຢູ່ໃນບໍລິເວນນີ້ ນອກນີ້ແໝ ນອກລົມຫາຍໃຈ ຫຼືວ່ານອກຄວາມຮູ້ສຶກໃນກາຍເຈົ້າຂອງນີ້. ມັນມີແຕ່ໄປຄິດເອົາຍອດ. ດຽວກໍວ່າຊິໄປຮັບສັງຂານຜູ້ນັ້ນ ຊິໄປເຜົາຜູ້ນີ້ ໄດ້ຄຸຍກັນໄວ້ແລ້ວວ່າ ມີເບິດເອົາໂລດ. ໄປຫາແມ່ງໄປ ຊື່ໆຢູ່ເດ້. ກໍຊິໄປນຳມັນ ນຳອັນສິ່ງທີ່ຮູ້ທີ່ເຫັນນີ້ ໂອ້ຍ ມັນບໍ່ຢູ່ນີ້ດອກ. ໄປສີທັນຍາແລ້ວ ຈັກວ່າລະ ມັນຈະໄປຈົບລົງທີ່ສີທັນຍາເດີ ເລື່ອງແນວນັ້ນແຫຼະ ກະບອກໃຫ້ຟັງ ບໍ່ແມ່ນຫວງໄວ້ດອກ ໃຜກໍດີ ຊິໄປຈັ່ງຊັ້ນກໍດີ ຫວງຫາສະແຕກ ໄປຢູ່ຜູ້ດຽວກໍຢູ່ມາພໍແຮງແລ້ວ ຢາກໃຫ້ໄດ້ນິໄສພົ້ນ ຫຼື ຄຳວ່າໄດ້ນິໄສໝາຍເຖິງ ຮູ້ຂໍ້ວັດປະຕິບັດຕ່າງໆ ໃນການເຂົ້າໄປຢູ່ຕາມສຳນັກຕ່າງໆ ຮູ້ຂໍ້ວັດປະຕິບັດ ຫຼື ວິທີເອົາຕົວລອດຕົວເອງໃນປ່າໃນດົງ ໃນຖ້ຳໃນຜາ ຮູ້ຄຳພູດຄຳຈາ ຫຼາຍໆຢ່າງທີ່ຕ້ອງໃຊ້ເດ້ ຄືການໃຊ້ຜ້າ ຖອນຜ້າເຂົາເອີ້ນ ອະທິຖານໃຊ້ຜ້າເຂົາເອີ້ນເປັນ ກິນຢາກໍບໍ່ຮູ້ຈັກຄຳວ່າ ຈັກຊິວ່າຈັ່ງໃດ ຈັກຊິພິຈາລະນາຢາຈັ່ງໃດ ປະຕິສັງຂະໂຍແນວໃດ ໃຊ້ຜ້າວ່າຈັ່ງໃດ ຜ້ານັ້ນຜ້ານີ້ມັນກໍແຍກເປັນຊື່ຂອງໃຜຂອງມັນຢູ່ ຜ້າອາບນ້ຳຝົນຈັ່ງຊີ້ ຈັກຊິວ່າ ຈັກປ່ຽນຜ້າຈັ່ງຊີ້ ປ່ຽນໄປເລີຍກໍບໍ່ຮູ້ຈັກ ຜ້າແມ້ກໍຂາດໄປພຽງມື້ດຽວກໍຕ້ອງຟ້າວຫຍິບຈັ່ງຊີ້ ບໍ່ທັນໄດ້ຮູ້ນາ. ໃສ່ຜ້າເປັນອາບັດເດ້ ທີ່ຜ້າຂາດ ບໍ່ຫຍິບ ບໍ່ຟ້າວໃສ່ນັ້ນນະ ນັ້ນແຫຼະ. ບາດນີ້ ເຮີ້ຍ ບໍ່ກ່ຽວ ວ່າເດ້ ມັນຊິບໍ່ຄິດໄປຫັ້ນເດ້. ນີ້ແຫຼະ ຈັ່ງວ່າເພິ່ນວ່າມັນໄດ້ນິໄສ ຄຳວ່ານິໄສກໍຄືຮັກສາຕົນເອງໄດ້ສາກ່ອນ ຫຼາຍແບບຢູ່ເດີ. ບໍ່ແມ່ນແຕ່ຊິຫວັງເອົາແຕ່ຍອດມັນຢ່າງດຽວ ຕ້ອງເບິ່ງພື້ນຖານມັນນຳນະ ເບື້ອງຕົ້ນ ທ່າມກາງ ສູງສຸດນັ້ນເລີຍ. ມື້ນີ້ເນັ້ນຢ້ຳວ່າຢ່າອອກຈາກກາຍເດີ ລົມຫາຍໃຈນີ້ກັບອຸນາໂລມ. ຕໍ່ມາຖ້າມັນບໍ່ມີລົມຫາຍໃຈ ທີ່ຈິງມັນມີຢູ່ຫັ້ນແຫຼະ ອຸນາໂລມຂຶ້ນເລີຍ ປີຕິຂຶ້ນເລີຍ ກໍຢູ່ກັບປີຕິເລີຍ. ປີຕິນີ້ແມ່ນຊິແລ່ນຂຶ້ນໄປຕົງຫົວກໍຊ່າງ ໜ້າອົກກໍຊ່າງ ຫຼືເລື່ອນໄປຕາມຮ່າງກາຍຕ່າງໆກໍຊ່າງ ກໍແຄ່ຮູ້ກັບມັນ ບໍ່ຕ້ອງໄປສົງໄສ. ຄືຈັ່ງໃດມັນກໍເປັນກາຍເວທະນາຈິດທຳ ທຳເວທະນາຈິດກາຍ ມັນກໍຢູ່ໃນໂຕຂອງມັນແລ້ວ. ກາຍເວທະນາຈິດ ຈິດເວທະນາກາຍ ສ່ວນທຳຄືສິ່ງທີ່ກະທົບກະທັ່ງນັ້ນແຫຼະ ຄືສິ່ງທັງຫຼາຍທັງປວງທີ່ເຂົ້າມາ ຜ່ານມາໃນຕາ ຫູ ຈະມູກ ລີ້ນ ກາຍ ຮູບ ລົດ ກິ່ນ ສຽງ ສຳຜັດທາງກາຍ. ຖ້າຄິດບໍ່ຄິດມານຶກ ຄວາມຮູ້ສຶກໃນຄວາມພໍໃຈບໍ່ພໍໃຈເກີດບໍ່ໄດ້ ພົບກໍເກີດບໍ່ໄດ້ ມັນກໍດັບແລ້ວ ແຄ່ນີ້ນະ. ເພິ່ນບອກວ່າຢ່າໄປປຸງໄປແຕ່ງກັບມັນ ເພາະວ່າຄວາມຮູ້ຄວາມເຫັນເຮົາກໍອາໄສພຸດທະເຈົ້າບອກເຮົາໄວ້ແລ້ວວ່າ ບໍ່ຈີລັງຢັ້ງຢືນ ມີແຄ່ເກີດກັບດັບ. ທີ່ມັນເກີດແລ້ວບໍ່ດັບ ເພາະວ່າເຮົາໄປດຶງລາກມັນເຂົ້າມາ ມາຄິດ ມານຶກ ມາປຸງ ມາແຕ່ງໃຫ້ມັນເປັນຕາມທີ່ເຮົາຢາກໃຫ້ມັນເປັນ ເຮົາກໍເລີຍເກີດນຳມັນ. ສຳຄັນກັບສິ່ງໃດກໍທຸກກັບສິ່ງນັ້ນ ເກີດກັບສິ່ງນັ້ນ ຈິດມີທີ່ຕັ້ງ ເລື່ອງນັ້ນເລື່ອງນີ້ກໍວ່າໄປ. ເຖິງວ່າເວົ້າໃຫ້ມັນເບິດ ມັນກໍບໍ່ທັນໄດ້ເບິດດອກ ມັນຫຼາຍ. ໄປເວົ້າໃຫ້ທຸກຄົນເຂົ້າໃຈເລີຍທີດຽວ ທັງເບິດເລີຍທີດຽວກໍດີ. ກໍເລີຍວ່າແລ້ວແຕ່ມັນຊິເຂົ້າໄປຖືກກັບປະສົບການຜູ້ໃດ. ຖ້າຜູ້ໃດເຈີເຫດການແບບນີ້ ກໍນຳໄປສອນເຈົ້າຂອງເອງນັ້ນແຫຼະ. ແຕ່ຈັ່ງໃດກໍຊ່າງ ເກີດຫຍັງຂຶ້ນກໍຊ່າງ ເນັ້ນຢ້ຳຢູ່ຕະຫຼອດວ່າ ລົມຫາຍໃຈເປັນທີ່ໜຶ່ງ. ຄິດເຖິງລົມປັບເຂົ້າມາໂລດ. ພວກເຈົ້າຊິຕື່ນເຕັ້ນເປັນຕາຢ້ານຕົກໃຈເລື່ອງໃດກໍຊ່າງ ຢ່າເພິ່ງຄິດ ປັບເຂົ້າມາໃນລົມຫາຍໃຈໂລດ. ຢ່າໄປສົງໄສເລື່ອງນັ້ນເລື່ອງນີ້. ຖ້າສົງໄສແລ້ວກໍກັງວົນ ລຳຄານແລ້ວກໍຫງຸດຫງິດອຶດອັດ ເກີດຄວາມພໍໃຈບໍ່ພໍໃຈນັ້ນ ມັນກໍລວມໄປໃນນິວອນທັງຫ້າ. ຄວາມກັງວົນນັ້ນແຫຼະ ນິວອນກໍເລີຍ ກໍໄປເກີດກັບສິ່ງທີ່ກັງວົນ ກັບສິ່ງທີ່ສົງໄສ ສິ່ງທີ່ຄິດນັ້ນແຫຼະ. ກໍເກີດພໍໃຈບໍ່ພໍໃຈນັ້ນແຫຼະ ກາມະສັນທະກໍເກີດຂຶ້ນຕົວະບາດນີ້. ແລ້ວວ່າເຫັນຫຍັງກໍຊ່າງ ຢ່ານຳເຂົ້າມາຄິດ ເພາະມັນບໍ່ເຫັນຢູ່ຊັ້ນຕະຫຼອດ. ຄືເຮົາເຫັນກັນດຽວນີ້ ຈັກໜ້ອຍກໍໜີຈາກກັນ ນີ້ ສ່ຳນີ້ກໍພໍຮູ້ເລື່ອງແລ້ວນະ. ໄດ້ຍິນຫຍັງກໍຊ່າງນະ ຕາ ຫູ ຈະມູກ ລີ້ນ ກາຍ ຮູບ ລົດ ກິ່ນ ສຽງ ສຳຜັດທາງກາຍ ກະທົບທາງກາຍ ດຽວກໍໄປດອກ ແຄ່ນີ້. ແຕ່ວ່າທຳຄວາມຮູ້ສຶກຢູ່ກັບລົມຫາຍໃຈໜຶ່ງ ຢູ່ກັບອຸນາໂລມນັ້ນແຫຼະ ອີກອັນໜຶ່ງ. ເຖິງວ່າເຮົາຕ້ອງສ້າງຖານທີ່ຕັ້ງຂອງຈິດ ຢ່າໜີອອກຈາກຖານເດີ ຢ່າໜີອອກຈາກຖານເດີ. ຄຳວ່າສະມາທິແປວ່າຈິດຕັ້ງໝັ້ນ ມັນຕັ້ງໝັ້ນຢູ່ໃສ? ຕັ້ງໝັ້ນຢູ່ໃນຖານທີ່ຕັ້ງນີ້ແຫຼະ ຄືຄວາມຮູ້ສຶກໂຕນີ້ແຫຼະ. ເຮົາເອົາມາໄວ້ນີ້ເປັນເບື້ອງຕົ້ນ ບາງຄົນກໍຢູ່ເລີຍເດ້ລະ ບາງຄົນກໍຢູ່ພີ້ ບາງຄົນກໍແລ້ວແຕ່ ຄືເບື້ອງຕົ້ນພື້ນຖານ ບໍ່ໃຫ້ສ່າຍແສ່ ບໍ່ໃຫ້ໄປຈັບອັນໃດອັນໜຶ່ງ ໃຫ້ເອົາໂຕດຽວນີ້ເລີຍ. ມັນເກີດຂຶ້ນຫຼາຍແບບຫຼາຍຢ່າງ ກໍເລີຍວ່າໃຫ້ຕັ້ງໝັ້ນຢູ່ໂຕດຽວ ຢ່າໜີອອກຈາກຖານ. ຖ້າມັນໜີອອກຈາກຖານແລ້ວ ມັນກໍຕັ້ງໝັ້ນຫັ້ນຕົວະ. ຖ້າມັນຕັ້ງໝັ້ນດີແລ້ວ ບາດນີ້ນິມິດຕ່າງໆ ປີຕິຕ່າງໆ ນິມິດຮູບ ລົດ ກິ່ນ ສຽງ ນັ້ນແຫຼະ ກໍຊ່າງ ຫຍັງເກີດຂຶ້ນກໍຊ່າງ ຢ່າໜີຈາກຖານຄວາມຄິດນະ ຢ່າໜີອອກ ຢ່າໄຫຼໄປຕາມຕາທີ່ເຫັນ. ໝາກັດກັນງຸງເງງງຸງເງງ ໂອ້ ມັນແຍ່ງຫຍັງກັນວະ ນັ້ນໜີແລ້ວ. ແຕ່ວ່ານີ້ນຸບນິບນຸບນິບນຸ່ງນວງຢູ່ນີ້ ໝາກັດກັນກໍເບິ່ງຊື່ໆ ຫູຍິນຢູ່. ມັນຊິສີກກັນເຄິ່ງຂາດ ຂາດເຄິ່ງກໍຊ່າງຂອງມັນຕິ ກໍຮູ້ຢູ່ ແຕ່ວ່າບໍ່ຄິດບໍ່ນຶກ. ຄວາມຮູ້ສຶກເກີດບໍ່ໄດ້ ພົບກໍດັບ ແມ້ຢູ່ແຄ່ນີ້ໜຶ່ງເດ້ລະ. ແລ້ວອານິສົງອື່ນໆຕ່າງໆອີກ ໂອ້ໂຫ ເຍອະແຍະມາກມາຍ. ອານິສົງອື່ນໆ ຂອງແຖມ ການເຫັນນິມິດມັນກໍຂອງແຖມເບິດນັ້ນແຫຼະ ຂອງແຖມ ຂອງຫຼິ້ນແປກໆ. ໂລກໄພໄຂ້ເຈັບກໍຈາງຄາຍລົງໄປ ຜູ້ບໍ່ປ່ວຍກໍບໍ່ປ່ວຍເລີຍເດ້ ຜູ້ປ່ວຍແລ້ວກໍຄ່ອຍໆຊຶມ ຄ່ອຍໆຈາງ ຄ່ອຍໆຄາຍ ຄ່ອຍໆຫາຍ ນັ້ນແຫຼະ. ສະນັ້ນ ຄົນທີ່ມີສຸຂະພາບກາຍ ແລະ ສຸຂະພາບຈິດດີ ຄົນທີ່ມີການປະຕິບັດທຳແບບນີ້ໄປນຳເດີ. ບາງຄົນເບິດໂອກາດ ເຖົ້າແກ່ຊະລາ ຫູກໍບໍ່ດີ ຕາກໍບໍ່ດີ ຮ່າງກາຍກໍບໍ່ໃຫ້ ແລ້ວຈັ່ງຢາກເຮັດ ຊິມາຢາກເຮັດອີ່ຫຍັງຕອນທີ່ມັນຍາກ ຄືວ່າເຮັດຕອນນີ້ນັ້ນແຫຼະ. ຫຼາຍໆຄົນທ່ຽວຫາເງິນ ຫາເງິນຈົນປ່ວຍ ຈົນເປັນອຳມະພຶກອຳມະພາດ ແຕ່ວ່າໃຊ້ເງິນທີ່ຫານັ້ນ ພະຍາຍາມທີ່ຊື້ສຸຂະພາບຕົວເອງໃຫ້ແຂງແຮງຂຶ້ນມາຄືເກົ່າ. ເບິດໂອກາດ ຕໍ່ມາເບິດໂອກາດ ເງິນກໍເບິດ ຮ່າງກາຍກໍບໍ່ຫາຍ ຈັ່ງຊີ້. ບາດນີ້ມາຟັງທຳມະ ຖ້າຜູ້ເຊົາ ເຮີ້ຍ ກູຊິໄປບວດຮອດນຳເພິ່ນພຸ້ນລະ ກໍວ່າເດ້ ມັນທຳມະດາເດ້ ນັ້ນແຫຼະ ຍັງຄິດໄດ້ເມື່ອສາຍໄປແລ້ວຫຼາຍ. ສ່ວນຄົນທີ່ປະຕິບັດໄປນຳ ທຳງານໄປນຳ ຄົນພວກນີ້ສຸຂະພາບໃຈກໍດີ ສຸຂະພາບກາຍກໍດີເດ້ ແລະ ຫຼາຍໆຢ່າງທີ່ມັນເປັນຂອງແຖມຂຶ້ນມາອີກ. ອຸບັດຕິເຫດກໍບໍ່ຄ່ອຍເກີດ ເພາະວ່າອົງຊານຮັກສາ ມັກກະສິດທິຊານ ຕົວນີ້ຊິຮັກສາ ເຈົ້າກຳນາຍເວນຫຍັງຕ່າງໆ ເມື່ອມາເຖິງພ້ອມແລ້ວ ເວລາເຮົາປະຕິບັດຂອງເຮົາເອງນີ້ ເຂົາກໍໄດ້ສ່ວນບຸນໄປ ກໍອະໂຫສິກຳກັນໄປເດ້. ແລະ ບຸນອັນເກີດຈາກການພາວະນາທີ່ວ່ານີ້ ມັນກໍສາມາດອຸທິດ ສົ່ງບຸນໃຫ້ຜູ້ນັ້ນຜູ້ນີ້ ມັນກໍໄປນະ ມັນກໍໄປໂດຍງ່າຍໂດຍສະດວກນັ້ນແຫຼະ. ບຸນອັນເກີດຈາກການພາວະນານີ້ເປັນບຸນທີ່ໃຫຍ່ ເປັນບຸນທີ່ອານິສົງມາກ ສູງມາກ. ແມ່ນເຮົາຊິຊ່ອຍຜູ້ໃດຜູ້ໃດນີ້ເຮັດໄປເລື້ອຍໆນະ. ແຕ່ກະຄົນທີ່ຊົງຊານເປັນນະ ລົມຫາຍໃຈນີ້ອຸນາໂລມເກີດ ຄວາມຄິດມັນກໍມີຢູ່ແລ້ວ ໃນຂະນະນີ້ເອົາອອກໜ້າຜາກນີ້ໂລດ ອຸທິດບຸນໄປ ຫຼືສົ່ງກະແສການແຜ່ເມດຕາກໍໄດ້. ຖືວ່າແຜ່ເມດຕາ ເຮົານີ້ເວົ້າບໍ່ຢູ່ໂຕດອກ. ບາງທີກໍວ່າ ທ່ານທັງຫຼາຍເຫຼົ່າໃດທີ່ຍັງໄມ່ໄດ້ອາຫານ ຂໍໃຫ້ໄດ້ອາຫານ. ທ່ານທັງຫຼາຍເຫຼົ່າໃດທີ່ໄມ່ມີເສື້ອຜ້າປະດັບທັງເຄື່ອງປະດັບອາພອນໃສ່ ຂໍໃຫ້ທ່ານທັງຫຼາຍຈົ່ງໄດ້ເສື້ອຜ້າ ແລະ ປະດັບເຄື່ອງອາພອນສົມປາດຖະໜາ. ທ່ານທັງຫຼາຍເຫຼົ່າໃດທີ່ມີຄວາມເຈັບໄຂ້ໄດ້ປ່ວຍຢູ່ ຈົ່ງຫາຍຈາກຄວາມເຈັບໄຂ້ໄດ້ປ່ວຍ. ທ່ານທີ່ໄມ່ໄດ້ເຈັບໄຂ້ດ້ວຍ ຈົ່ງມີຄວາມສຸກຍິ່ງໆຂຶ້ນໄປ. ບາງທີເຮົາກໍນຶກແບບນີ້ເດ້. ນັ້ນແຫຼະ ທ່ານທັງຫຼາຍເຫຼົ່າໃດທີ່ຍັງໄມ່ມີທີ່ຢູ່ອາໄສ ຂໍໃຫ້ທ່ານທັງຫຼາຍເຫຼົ່ານັ້ນຈົ່ງມີທີ່ຢູ່ອາໄສ ອັນເປັນທີ່ຢູ່ ຢ່າເປັນຜູ້ບົກຜ່ອງໃນປັດໄຈທັງສີ່ ອາຫານ ຢາຮັກສາໂລກ ເຄື່ອງນຸ່ງ ຕະຫຼອດທັງທີ່ຢູ່ອາໄສ. ສັດທັງຫຼາຍໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາມີ ຈົ່ງເປັນສຸກ ເປັນສຸກເຖີດ. ມີໜ້າທີ່ເຮັດຈັ່ງຊີ້ກໍແລ້ວໄປ ເຂົາຊິໄດ້ບໍ່ໄດ້ກໍຊ່າງ ແຕ່ວ່າເຮົາເຮັດແບບນີ້ ບໍ່ໄດ້ຢູ່ໂຕດອກ ຄຳວ່າເຮັດແບບນີ້ ບໍ່ໄດ້ວ່າແຕ່ຄຳເກົ່າ ວ່າຄຳໃໝ່ກໍມີ ກໍໂຄ້ງມາຄຳເກົ່າກໍມີ ການນຶກຄິດອອກນະ. ເວລາມັນຕັ້ງໝັ້ນສະຫງົບນຶກດີແລ້ວ ຖອຍລົງມານິດໜຶ່ງ ແລ້ວກໍນຶກອອກໄປແບບນີ້. ບາງທີກໍບໍ່ວ່າຈັ່ງຊັ້ນ ບາງທີກໍວ່າ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາແລ້ວຕັ້ງແຕ່ອະດີດ ຈົນເຖິງປັດຈຸບັນນະຂະນະນີ້ ຜົນເພິ່ງມີແກ່ຂ້າພະເຈົ້າພຽງເທົ່າໃດ ຂໍອຸທິດໃຫ້ແດ່ສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາມີ. ແຫຼະ ບາງທີກໍວ່າຈັ່ງຊີ້ ແຕ່ວ່າກໍວ່າຍາວຕໍ່ໄປຢູ່ດອກ ບາງທີກໍເກີດພາບນິມິດແປກໆຂຶ້ນມາໃນຫັ້ນໃນນີ້ກໍວ່າໄປ ເນັ້ນເຈາະຈົງ ເຈາະຈົງລົງໄປກໍມີຢູ່ ແຕ່ນີ້ກໍແລ້ວແຕ່ໃຜແຕ່ມັນເດີ ບໍ່ແມ່ນຊິເປັນເຄື່ອງຢືນຢັນຕາຍໂຕ ບໍ່ໄດ້ຜູກຂາດ ບໍ່ໄດ້ຕາຍໂຕ ແລ້ວແຕ່ ບາງໝູ່ບາງພວກ ບາງທີເຮົານັ່ງສະກິດຕາມໄຫຼ່ຕາມບ່າຕາມເອວຂອງເຮົາເອງ ຈັ່ງຊີ້ ເຮົາກໍຍິ້ມໃຫ້ຊື່ໆ ກໍມີຫັນໄປຍິ້ມຢູ່ຜູ້ດຽວນັ້ນແຫຼະ ກໍມີຍິ້ມໃຫ້ເລໂຕນ ນັ້ນແຫຼະ ແລ້ວແຕ່ ອັນນີ້ຂອງໃຜຂອງມັນ ແຕ່ເປັນເລື່ອງສະເພາະຕົນນີ້ແຫຼະ ເຂົາວ່າຮູ້ສະເພາະຕົນ ປັດຈະຕັງ ແຕ່ພຽງແຕ່ເວົ້າໃຫ້ຟັງ ເພື່ອບາງຄົນອາດຈະເຈີ ຫຼື ຮູ້ເຫັນສິ່ງເຫຼົ່ານີ້ ຫຼືວ່າເຮົາໄປເຫັນ ເຮົາເກີດຄວາມສົງໄສ ເກີດເຫັນຍາດທີ່ຕາຍໄປແລ້ວ ໝູ່ພວກທີ່ຕາຍໄປແລ້ວຈັ່ງຊີ້ ຂໍບຸນຈົ່ງເຖິງແດ່ທ່ານຜູ້ນີ້ ວ່າຈັ່ງຊີ້ໂລດ ຖ້າຄົນບໍ່ຈິດສະຫງົບມັນບໍ່ເຫັນດອກ ເຂົ້າໃຈບໍ່ລະ? ນີ້ແຄ່ວ່າຄາຍຄວາມກັງວົນໃຫ້ ຈັກບໍ່? ຄາຍຄວາມກັງວົນໃຫ້ ວ່າບາງທີກໍເຫັນໝູ່ຕາຍ ເຫັນລາງໆຢູ່ຂ້າງໆ ຂໍບຸນນີ້ຈົ່ງເຖິງແດ່ທ່ານຜູ້ນີ້ ຖ້າມັນບໍ່ສະຫງົບ ບໍ່ເປັນບຸນຈິງໆ ມັນບໍ່ເຫັນເດ້ ນັ້ນແຫຼະ ຄົນຜູ້ນັ້ນຕ້ອງມີບຸນລະ ເຂົາຈັ່ງໄປຫາ ຜີກັບຜີ ບາບກັບບາບ ທຸກກັບທຸກ ຍາກຈົນກັບຍາກຈົນ ໄປຊິໄປຂໍຫຍັງກັນ ຈັກວ່າລະ ນັ້ນແຫຼະ ເຮັດໄປເຖາະ ເປັນແຄ່ວິທີຄາຍຄວາມສົງໄສຊື່ໆດອກ ແນວນີ້ກໍດີ ເຮັດໄປແລ້ວມັນສະບາຍໃຈ ມັນຄາຍອອກຈາກຄວາມສົງໄສ ມັນກໍເຮັດໂລດ ໄປຫຍັງ ນັ້ນແຫຼະ ຫຼາຍຢ່າງ ຊິມາທຽບ ຄືວ່າ ບໍ່ຕ້ອງໄປທຽບກັບໃຜລະ ເອົາຕາມທີ່ເຈົ້າຂອງເອງເປັນນັ້ນແຫຼະ ບໍ່ຕ້ອງທຽບກັບເພິ່ນດອກ ບໍ່ຕ້ອງທຽບ ຄາຍຄວາມສົງໄສຫຼາຍໆຢ່າງ ແຕ່ລະຄົນບາງທີກໍໄປເຈີ ຄືເຮົາເດີນຈົງກົມຢູ່ນີ້ ປຶບລົງມາຄົນລອກໜັງ ຄົນລອກໜັງ ເຄີຍເຫັນພວກເຮົາເປັນຜູ້ຊາຍ ຮູ້ຈັກຕົວະ ສີກະປອມລອກໜັງ ລອກຈັ່ງໃດ ຄົນໂລນເປັນໂຕບັນເລີ ວ່າຄົນລອກໜັງ ເດີນຈົງກົມຢູ່ນີ້ ຢູ່ຊື່ໆ ບລຸບພວະ ມານັ່ງຄຸບເຂົ່າຢູ່ ຕາບັກໃຫຍ່ໂມໂລ ແລ້ວກໍຄຸບເຂົ່າພະນົມມືໃຫ້ເດ້ ໂອ້ຍ ແຕ່ກີ້ເນາະ ເຮົາບໍ່ຮູ້ຈັກ ເຮົາກໍ ອິມິນາ ປູຈາກຳເມນະ ອຸປັດຊາຍະ ກຸລຸດຕະລາຈາຣິ ວິປາກາລາຈາ ວ່າຢ່າງເລັວດຽວ 3 ວິນາທີເທົ່ານັ້ນ ຄືຈັ່ງມັນມີໂສ້ໄຟຄ້ອງຄໍດຶງກະຊາກ ຫຼຸບບຶບຕໍ່ໜ້າຕໍ່ຕາເຮົານີ້ ແນ່ ນານ ຈັ່ງເປັນອີກລະ ເປັນເດືອນພຸ້ນລະ ກວ່າໆພຸ້ນລະ ເປັນອີກນະ ແຕ່ວ່າຖືກດ່າກ່ອນ ແລ້ວກໍ ມັນຊິໄດ້ແດກແມ່ງບໍ່ ມຶງໄປວ່າຈັ່ງຊັ້ນ ເພິ່ນສອນໃຫ້ອັນນີ້ ເພິ່ນກໍສອນເພື່ອໃຫ້ເຮົາຄາຍຄວາມສົງໄສຊື່ໆນີ້ແຫຼະ ຈິງຫຼືບໍ່ຈິງກໍບໍ່ຮູ້ ແຕ່ມັນເຫັນແບບນັ້ນ ແບບນີ້ຕົວະ ບັດນີ້ເພິ່ນກໍບອກເຮົາວ່າ ເອົ້າ ຂໍບຸນນີ້ຈົ່ງເຖິງແດ່ທ່ານຜູ້ນີ້ ວ່າຈັ່ງຊີ້ ມັນກໍປ່ຽນໃຫ້ເຫັນອີ່ຫຼີນະ ເປັນຄົນງາມໆຂຶ້ນມາໃຫ້ເຫັນ ງາມໆ ແລ້ວກໍໄປຂອງມັນໂລດແຫຼະ ນີ້ລະທີ່ບອກວ່າ ຄາຍຄວາມສົງໄສເພື່ອຄວາມສະບາຍໃຈ ຫຼາຍໆ ບາງຄົນກໍຂັດຂ້ອງຄາ ບາງທີກໍເຫັນບໍ່ຮູ້ວ່າເປັນໃຜ ມາຢືນຊຶມຊຶຢູ່ ໃສ່ເສື້ອຜ້າເກົ່າໆ ຂາດໆ ຫຼືຈ່ອຍໆ ກໍວ່າໄປ ຂໍບຸນນີ້ຈົ່ງເຖິງທ່ານຜູ້ນີ້ໂລດ ວ່າແຕ່ມັນຫາຍໄປໄດ້ກໍເຊົາຕົວະ ເປັນຫຍັງ ໄດ້ຫຼືບໍ່ໄດ້ກໍຊ່າງ ຊ່ອຍຫຼືບໍ່ຊ່ອຍກໍຊ່າງ ບໍ່ຕ້ອງໄປຕິດອົກຕິດໃຈຫຍັງກັບມັນ ຄືນຳມາເວົ້າເພື່ອໃຫ້ເກີດຄາຍຄວາມສົງໄສ ຫຼືອັນໃດກໍຊ່າງທີ່ເຮັດໃຫ້ເຮົາສະບາຍໃຈແລ້ວ ມັນຫາຍໄປແລ້ວ ເອົາໂລດ ຈັກບໍ່ລະ ຈະໄປຕິດໄປເກາະໄປຄ້າງໄປຄາມັນເປັນຫຍັງ ຄັ້ງທີສອງມາກໍວ່າຈັ່ງຊີ້ ແມ້ກະທັ່ງພວກຫົ່ມເໜັບດຽວຜ້າແດງມາກໍຍັງ ຜົມກໍຢາກໄດ້ເດ້ ກໍຍັງວ່າຢູ່ ເອົ້າ ພະຍາຍົມມະລາດນີ້ບໍ່ວ່າກູບໍ່ບາດ ບໍ່ຄັບ ວ່າຊັ້ນ ກໍຊັ້ນກໍເອົາບຸນນີ້ເຖິງພວກເຈົ້ານຳເດີ ມັນກໍປ່ຽນຢູ່ເດ້ລະ ຫາຍແລ້ວກໍຫາຍໄປຕົວະ ມັນຊິຈິງຫຼືບໍ່ຈິງກໍຊ່າງຫົວມັນຕິເນາະ ເທົ່ານັ້ນໜຶ່ງໄດ້ວ່າແຕ່ມັນຫາຍ ຫຼາຍແບບທີ່ມັນເຈີມາ ເດີນຈົງກົມນີ້ເປັນເຈົ້າຂອງຍ່າງມາໃສ່ກັນນີ້ ຫ່າງກັນແຂນດຽວເດ້ເຖິງກັນ ເປື່ອຍລົງມາກໍເຫັນກໍເປັນ ຂົນລຸກຊູຊ່າຂຶ້ນແລ້ວບາດນີ້ ນັ້ນແຫຼະ ຜ່ານໄປເລື້ອຍ ເຫັນແຕ່ເຮົາເດີ ບໍ່ໄດ້ເປັນຂອງຈິງດອກ ຜູ້ອື່ນບໍ່ເຫັນນຳເຮົາ ຢ່າງທີ່ເຄີຍເວົ້າມານັ້ນແຫຼະ ແສງສະຫວ່າງແຈ້ງມາອີ່ຫຼີ ເຫັນຮຸ່ງອີ່ຫຼີນີ້ ເຫັນທາງຍ່າງໄປໄດ້ອີ່ຫຼີນີ້ເດ້ ແຕ່ມັນເຫັນແຕ່ເຮົາເດີ ຜູ້ອື່ນບໍ່ໄດ້ເຫັນ ຖາມເຂົາເບິ່ງ ຄຸນເຫັນນຳຜົມບໍ່? ບໍ່ ແນ່ ເປັນຈັ່ງຊັ້ນແລ້ວ ມັນກໍເຫັນແຕ່ກູຕົວນີ້ນະ ມັນຊິໄປເປັນບ້າອີ່ຫຍັງກັບມັນນະ ນັ້ນແຫຼະ ຫຼາຍໆແບບ ຫຼາຍໆຢ່າງ ໃຫ້ທຸກຄົນນຳໄປແກ້ຕົວເອງ ເວລາຕົວເອງເຈີ ແກ້ບັນຫາຕົວເອງຫັ້ນແຫຼະ. ທີ່ເວົ້າ ເວົ້າໃຫ້ຟັງຊື່ໆເດ້ ບໍ່ໄດ້ເວົ້າໃຫ້ໃຜເຊື່ອເດ້ ເຊື່ອບໍ່ເຊື່ອກໍຊ່າງ. ເອົາ ສະມາທານ.